ဖြစ်တော်မူသည်ကိုမြတ်စွာဘုရားသခင်ဤဝိသောလာကြသောချစ်တော်သမီးတဦးစီအားကိုတော်ရှင်လမ်းညွန်တော်မူသဖြင့်သူတို့သည်သူတို့မျှော်လင့်ထားတဲ့အတိုင်းဝိညာဉ်ရေးရ၌ပြောင်းလဲကြပြီဖြင့်မိမိတို့ရှောက်လန်းရမည့်ဘဝတည်တာ၌စိတ်ဓာတ်မကြပဲကိုတော်ရှင်ရဲ့ချစ်ခင်တော်ကိုအပြည့်ဝခံစားကြရ၍ဘဝတည်တာကိုရှောက်လန်းစေတော်မူပါကျွန်တော်တို့အသေးသေးသေးလေးမိမိတို့ရဲ့အသွမ်းတတ်သည့်ဖြင့် ဘာမှမတတ်နိုင်တော်냐လည်းပဲကျွန်တော်တို့အလယ်မှာရှိတော်မူသောအီမာနွေလ်ခရီးရှင်အားဖြင့်ကျွန်တော်တို့လူတွေကိုကိုယ်ညီမှိုင်းမတော်မူကြောင်းတိတာခင်ရှားစေတော်မူပါလူအစွမ်းအစားအားဖြင့်လူဆောင်သောခေါ်ပြောပွဲလူအစွမ်းအစားအားဖြင့်လူဆောင်သောဝိဆောင်ပွဲတွေဟာအလယ်ဟတ်တတ်တာဖြင့်အချိန်ကုန်တာဖြစ်ပါတယ်တပည့်တော်တို့သည်ကိုရောရှင်ကိုအားကိုးကြသည့်လျောက် ရောက်လာကြသောခြေသားသမီးတဦးစီအားစိတ်ပြောင်းလဲစေဖို့အတွက်ဝိဆောင်ပွဲကိုဝိညာဉ်တော်၏တကူတော်အားဖြင့်လှုပ်ဆောင်နိုင်ဖို့အတွက်နောက်ွယ်ကစွတ်တော်ပေးနေကြသောတိလရှင်ကြီးများကိုရမြပူးဖွဲ့များရဲ့စွတ်တော်မူတာတံများကိုကိုရောရှင်နားညောင်းတော်မူပါကျွန်တော်တို့တဦးချင်းသည်စိတ်လုံးခက်ထမှုမရှိဘဲကိုရောဤတို့တော်ရဲ့စကားကိုရှားပွေလူသောစိတ်ဆန္ဒဖြင့် နာထောင်လူသောခြေသားသမီးကောင်းများဖြစ်စေတော်မူပါတပည့်တော်တို့တဦးစီသည်ကိုရောရှင်၏ကျေးဇူးတော်ကိုယ်တော်တည်းမိဘအားထားကြသည့်လျောက်ကျွန်တို့၏မိဘအားထားမှုသည်လဟတ္တမဖြစ်စေဘဲကျွန်တို့၏မျှော်လင့်ခြင်းသည်ကျွန်တို့ကိုစိတ်ပျက်စေလိမ့်မည်မဟုတ်ကြောင်းကြံသာတဲ့၌ပေါ်ပြထားသည့်လျောက်ကျွန်တို့ကိုအားတက်စေတော်မူပါ ဝิญญေခွန်အားများပြီးဝါစီတော်မူပါဤတရတ္တာမြဝိဆောင်ခြင်းအခြင်းဝါဒတာတခြားလုံး၌ပြုပြင်ပြောင်းလဲသောခွန်အားကျေးဇူးများကိုကိုတော်ရှင်ပေးသနာတော်မူပါခြေသားသမီးတို့ဦးစီကိုနှိမ့်ချစီ၍ဂျားနာရသောနှုတ်တော်ရဲ့စကားကိုဝါမြောက်ဝမ်းသာစွာခံယူကြသည့်ဝါတတ္တာ၌ပြုပြင်ပြောင်းလဲလိုသောဆန္ဒများကိုကိုတော်ရှင်ပေးသနာတော်မူပါမိကြောင်း ခြေစုခက်စုတခြင်းနာမတော်များကိုအမိပြု၏တပည့်တော်တို့တောင်းလျှောက်ကြပါသည်ဗျာအာမင်ခမီးတော်သားတော်တန်ရှင်တော်ဦးနိုင်နာမတော်များနှင့်အာမင်ဘုရားသခင်ရဲ့ခြေစုတော်ကြောင့်မို့ဝိဆောင်ပွဲရှေ့ချီကျွန်တို့ရောက်ရှိလာပါပြီကျွန်တို့အနေနဲ့ကလည်းဘုရားသခင်ခြေစုတော်တွေကိုမြင်တွေ့ရတဲ့အတွက်ကြောင့်ဝိဆောင်ပွဲကိုဆက်လုပ်ခြင်းနဲ့ဒါကြောင့်မို့ ဝိဆောင်ပွဲတွေကိုလုပ်တဲ့ခါမှာလူအစွမ်းအစာပါတာနီလူအစွမ်းအစာတက်တက်ရယ်ဘုရားသခင်ကူညီတာရယ်ကွာခြားချက်တွေကကြာတော့မြင်းမြင်လာတာပဲအေးဘုရားသခင်လုံဆောင်ချက်ဆိုရင်သူ့ကိုပြောင်းလဲသွားတယ်သူ့ဘဝကိုအားတက်သွားပြီးတော့ပြန်သွားတယ်ဒီလိုမျိုးဟာတွေကျေးဇူးတော်ကျွန်တော်တို့မြင်ရတယ်တွေ့ရတယ်ဘုအစွမ်းအစာမဟုတ်ဘူးသခင်ဆိုဖွဲ့ရဲ့အစွမ်းအစာမဟုတ်ဘူး ဆိုတာကျွန်တော်တို့စီမံပေးတဲ့သူရဲ့အစွမ်းအစာမဟုတ်ဘူးဆိုတာကျွန်တော်တို့ပြင်းတယ်။ဒါကြောင့်ဘုရားသခင်ကျေးဇူးတော်သားရှင်ကျွန်တော်တို့ကိုပြုပြင်ပြောင်းလဲစေတာဖြစ်ပါတယ်။အဲဝိဆောင်ပွဲမှာကျွန်တော်တို့တစ်ချက်ကိုနှစ်ချက်ပြအနေနဲ့เนาะဩဝါဒတွေကိုကျွန်တော်တို့ဟိုရောင်းကြတယ်စီစီထုတ်ပြီးတော့ရောင်းကြတယ်เนาะစီစီထုတ်ပြီးတော့ရောင်းကြတယ်ဘာလို့ဆိုတော့ဟိုမောတာမောတာပဲဒီတခါဟော
困多里面。哎，多多说是干部，西里阿片，要以将军阿片，然后西里的困南昌军阿片，俺们伢一多少里，多多说是干。今度伢一年内为南昌南昌，门内某地内看嘛为收到困差不多，一伢的为南昌南昌，八百票也多少许多了呗。俺路主席是不对，今度你偶尔打的鼓来偏起别的，把弄大业绩的。今度阿罗在单位，然后你们我那拉东那边先查下的下不？哎呦，偶尔是的，叫你看嘛，你看的，喏，阿伟有眼的，阿伟有嘛，喏，把他一养上去的，就喏的偶尔来顶着养你，叫你看嘛，就喏呢，就那不刘家家的外母路，的偶尔是的，有干净的呀呗，就喏哈，的偶尔这个德库嘛，哪呀呗，比呀啥，是的呀，德库德库，哪股东把的偶尔哪股把的，德库德库，所以怎么样，等来了。
จ้าเร่จุนเราดูขอเปลือกตาดาเป็นบ้าบ้าขอเปลือกตาดาเวียดาจานเน่สูบดอเปลือกตาเนาะอะไรจันจะคู่จะคู่จะนายจ้าเร่สูบดอเปลือกไรลูมวยเราฮึฮึมวยเราจุนเราหัวชาชีมีดาดูเออวันอะไรจานเน่ขมิ้นงาจานเน่โอ้โหเราจะคู่จะคู่จะนายเราจ้าเร่ขมิ้นดูโอ้จุนเราเป็นบ้าขันยาจูน่าเด็บขมิ้นเวียดาจานเน่บ่อะไรมือตัวเปลือกมีจานเน่มวยเราอามาลีพงมงเย่เด็ดนุ่งดีมีซาดิอาดงมาเซมินิสงามนี่อวดาบีอาดงมาซีนี่อะไรเทกูรอได้นายสุรอะไรตั้งมุมเวรอไอ้รู้อวดาบีโน่น้าท้องซีจินเน่กูรอซีนี่เนี่ยพูดอะไรขาดจะจันโอ้มโหเราบอกจันโอ้แล้วกูว่ากูพยังพูดหนาเบยังพูดในคำมาเขาง่าดีรูปโยกได้เขาด่าถูกหรอจันโอ้ดงมาอังโฮมาพยายามที่กูรอเงียดด้วยไอ้พยายามที่กูรอเงียดด้วยไอ้จนเราเบี้ยวไม่รู้ใส่กูไม่ชีบเอาอย่างนั้นวะไอ้ที่เชื่อเรื่องดีเด็กคุ้มใจมาบ่อละเลยไอ้พี่อาทิตย์กูรู้จนเราไอ้มีดูยาดีไอ้รู้จำมวยกูสี่กูดองมาเนาะกูโอ้ว่าละกูดองมาหน้าทองนะหน้าทองนะโอ้มาพี่รู้อายาไรด่ากีน่าไรด่าเราคนอาศัยทุรากูรู้ปีตัวบีที่หน้าทองนั่นเองไอ้ลุงคือเด็กโอ้ว่าละปีละเขามีอารมณ์ด้วยเด็กจนเราโอ้ว่าละปีละโมกุกูกูด้วยบ่าโอ้ว่าละปีเลยฉันต้องกูมาเลยสี่ปียาวเนี่ยเราได้มาเลยดูดูอยู่เวลาตะคุณนะคุณเราดีไหมเวรเลยบาลูเลยดูมีจีเด็กมาปูมาบาลูเลยโอ้ว่าละบาบงนี่คุณยาปูว่าเนี่ยมีที่มีได้ปูมาลูบ่าวโอ้ว่าละดังดีจ้าเด็กแกเรนรู้ว่าจะกูน่าท้องเนี่ยสุดเลยฮะเด็กยี่จีเด็กชอบย้อนจีน่าบ้าดีนี่ยี่ดีน่าท้องสิ่งนี้เนาะสี่ปียาวเลยอ่ะอารมณ์มีอะไรบ่เนาะจงดูอะไรง่ายๆในยองเรียกมาได้ยังยาเล็บบาบูบาเบสีวายเล็บหูบาอูอันนี้รอที่รู้เนาะคู่ย่อได้จองยากะที่อ้อวาระอาพิณที่นู่นตรงนี้สิกาอาพิณบ้างอ้อวาระที่จันโอหาจันโอจันโออาบ่เอาไม่เหนียวไหมนู่นตรงนี้สิกาอาพิณจงดูอันนี้ไอ้เบี้ยจองได้สิเลยบัวชอลุมาจองได้สิเลยถ้าจะมืออันยุ่งยุ่งจงดูยาตัวนี้เลยเป็นจันโอรู้ว่ารอที่ซีดีดีพี่อะไรเลยครับมาเอ็มดามเบ้หวังตาจ้าวเลยคุณยี่เบี้ยดูเลยย้ายสิเลยช่วงเล่นเล่นไปเลยเจ้าอย่างปีจ้าราบาเบ้เอ้ยจันโอรู้ว่าที่อารีย้อนไปเลยครับมาสีว่าพี่เสียเจ้าเนี่ยมีสีว่าบุเอ้ยเสร็จไปเลยครับมาที่จังไปเลยนอกก็เทไปเลยแล้วซีดีดีดีย้อนไปบาร์เลยเอ้ยอะไรก็จันโอรู้บัวมาย้อนเลยสิบุพี่บาร์เลยเอ้ยดารีติงหันตาจุ๊บจีเนาะโอ้ว่าจังบุท้าสิจีเนไอ้ดูจันโอรู้ดีเน่วุ้ยส่งเวสิจริงอยู่อันนี้วุ้ยส่งเวสิมาจุนโอพี่คนนี้จะองยากาโรน้องดาดีอาพี่เดน้องดายาจาโรสุเรจองดีอาพี่บาร์เลยโอพี่อาทิตย์นี้จุนโอดูด้วยจีมันทาระกันเอ็มดามเอกองเนจีมันทาระกันบาร์เลยสุจุนโอดูด้วยฮะตะคีซูไนเนี่ยซาดกาบีดกาตะคีซูไนจุนโอดูด้วยกูตาดมีพิสิจินเนี่ยตาดมีพิสิจินเนี่ยตะคีซูไนตะคีซูกูมีกูอาทาระดูตะคีซูบัวตะดาวดูอยู่ดาดูตะคีซูอนุโลมสกาวกูจานาพี่รอน้าท้องดาดูกะอะหลุหลุจีนอาพี่จุนโอดูด้วยฮะพยาธิตามีพิสิเดโนพยาธิสิรอมาตันชินเมียนญาสิเดအဲ့ဒီရီမန်းကျက်ဖျားတင်စမှာရှိတယ်။ဘာလို့အဲ့လိုဖြစ်စေချင်တာလို့အပြစ်ကလည်းလုပ်ပြီးတဲ့ခါမှာလို့လာနဲ့ဖျားတင်သားသမီးအဖြစ်နဲ့ဖြစ်စေချင်တယ်။အဲ့ဒါမှတကယ်ကြည်ဘူးသာကောင်းတာပြောသာကောင်းတာနော်။ဒီအပြစ်နဲ့ကျွန်တော်တို့မှန်းမိနေရဆိုရင်ပြောသာမကောင်းဘူး။ဒါကြောင့်မို့ဖျားတင်ရီမန်းကျက်ကိုဂျမ်းပိုက်ဘယ်ထဲမှတွေ့ရတယ်လဲဆိုရင် FSU All Waters အခန်းကြီး1အခန်းငယ်4မှာကျွန်တော်တို့လူတွေအားလုံးဖတ်ကြည့်ပါငါတို့ဒီရှေ့တော်၌တန်ရှင်းမြင့်မြတ်၍အပြစ်ကင်းစင်သူများဖြစ်ကြစီရန်ငါတို့ကိုဖြစ်တော်၌ဒီကောက်ထားတယ်တဲ့ဖျားခင်ရီမန်းချက်ကအဲ့ဒါပဲကျွန်တော်တို့ကိုတန်ရှင်းမြင့်မြတ်တယ်အပြစ်ကင်းတဲ့သူတွေဖြစ်စေခြင်းနဲ့ဒီခရစ်သူသခင်၌ဒီကောက်တယ်အဲ့ဒါကြောင့်မို့ခရစ်သူသခင်ကိုဒီလောကကိုဆင်လွတ်ပေးတဲ့ပြီးပြီးတဲ့ခါမှာကျွန်တော်တို့ကိုသားသမီးကိုဖြစ်စေတယ်ကျွန်တော်တို့ကိုသားသမီးဖြစ်စေတယ်နောက်ဆုံးကြုံမဟုတ်တော့ဘူးဖခင်ရဲ့သားသမီးဖြစ်နေလွတ်လွတ်လပ်လပ်ပျော်ပျော်ရွှင်ရွှင်အေးအပြစ်နဲ့မှိုင်းမမိစေဘဲနဲ့ပျော်ပျော်ရွှင်ရွှင်ဖြစ်စေတယ်ဒါကြောင့်မို့သခင်ဆိုလောကတိုင်းမှာအသက်ဆုံးကနေမှာဘလို့မိတ်လောင်မှုသွားတယ်အခုနော်အရာချင်းအားလုံးပြည့်စုံပါပြီဆိုပြီးတခါမှကိုဝတ်တော်မူပြီးမှအုံညွတ်တော်မူပြီးအသက်တော်ဆုံးလိုက်တယ်တဲ့အပြည့်စုံသွားပြီငါလို့တာပြီးသွားပြီထပ်လို့ရမရှိတော့ဘူးနောက်ပရောဖက်ဘယ်ပရောဖက်မှလည်းစိတ်လို့ဆရာမရှိတော့ဘူးပြည့်စုံသွားပြီ
ตะเคียนสุดยาดูนาจีนอาเพียงตะเคียนโลดะตะโกดิกูเซ็นซาสัญญาจีนอาอาเพียงนี่ก็ดิหมูโลบ่เนาะตะเคียนสุดดิโลดิโกโลดะตัวตามมาดูโลมาขึ้นไหนเอญาดิบ่มาตั้วไปแล้วเตียซุยนี่เลยซะลาบิชิงกะลาบิเออะหลุมิวผิดสีเดะแต่เจ้าหมูกระซูตะเคียนไนอาลุงอ่ะพยาธิยิมาจะปี้ซุงมีปี้ซุงตั้วบิเออจนูรุมาไอ้ตะเคียนสุดดิโลกอเซ็นจั่วละดายีวะเจ้ตะคูเด้ อะไรบาเลยตัวจนูรุอาลุงโหนี่เสร็จนี่แหละอะเปอะไรอะเปกันนี่ภิแล้วล้มหยอกเสียวด้วยผิดดิล้มหยอกเสียวด้วยผิดดิเนาะอะเปใจอะเปใจมาอะมิงลาตะหยอกดิถ้าส่วนเนาะตะชาหลุเดียวตีจ้ะดิอะมิงลาตะหยอกดิพระทิคุณนามคันเนี่ยด้วยจองอะมิงลาดีโบอะมิงลาดีกูกุกูบ่มาตะหยอกสิดิอะห่าก็เนาะตรุจ้างไปดิเดิมมาเนาะยีไม่ท้าบ่าวสิอีบา တရားဟောရကြအခါကြီး28ထဲမှာဟောပြထားတယ်အမင်္ဂလာဘုရားသခင်စကားတွေကိုနားမထောင်တဲ့အတွက်ကြောင့်မို့ဒီလိုအမင်္ဂလာတွေခံစားရမယ်ဘုရားသခင်စကားကိုနားထောင်နေဆိုရင်ဒီလိုကောင်းကြီးမင်္ဂလာတွေခံစားရမယ်ဆိုတဲ့အကြောင်းတရားဟောရကြအခါကြီး28ထဲမှာဟောပြထားတယ်ဘလို့ဟောပြထားတယ်ဆိုရင်ဘုရားသခင်ဤစကားတော်ကိုစိတ်စိတ်နားထောင်ရင်သင်ဘုရားသခင်ထောက်ဝဲဘုရားသခင်လူမျိုးတကာတို့ထဲတင့်ကိုချီးမြှောက်တော်မူမယ်
ตั้งแต่กองบ่าวนี้เนี่ยใจบ่าวนี้เนี่ยพี่ตัวญาเลยเว้ยแกรู้พยาธิงาน้ําตองมุซุยิงบ่าวอีจัดดีกูไม่สิอะหลุมรู้เว้ยเมียนๆนี่ล่ะเค้าไม่เอาเลยเมียนมาเด้เนาะเอาไปจะกันมาต้อไหนอ๋อยู่ไหนละกองเมงลาชื่อเมเด้เนาะเบ้ตัวตัวดูตึกขาชื่อเนาะเว้ยปะซูโหไอ้เนี่ยเวทท้าเราเปียสุบเปียตัวญาเลยเว้ยดูอ่ะเนาะสุบเปียดีเนี่ยดีมาญัตติไว้ยิบบาเนี่ยอะหลุลงนี่ตัวญาเลยเว้ย ตู้จ๋าโดตึกขาชื่อเด้อหลุเมียนๆเนี่ยอะอย่างเนี้ยถั่วนี่ตะลามดีอะหลุลงนี่ตัวญาเลยเว้ยตู้จ๋าโดตึกขาชื่อเด้อหลุเมียนๆเนี่ยอะอย่างเนี้ยถั่วนี่ตะลามดีอะหลุลงนี่ตัวญาเลยเว้ยตู้จ๋าโดตึกขาชื่อเด้อหลุเมียนๆเนี่ยอะอย่างเนี้ยถั่วนี่ตะลามดีอะหลุลงนี่ตัวญาเลยเว้ยตู้จ๋าโดตึกขาชื่อเด้อหลุเมียนๆเนี่ยอะอย่างเนี้ยถั่วนี่ตะลามดีอะหลุลงนี่ตัวญาเลยเว้ยตู้จ๋าโดตึกขาชื่อเด้อหลุเมียน
ချင်းတောင်းနေမှာလေခင်ဗျာမင်္ဂလာရှိလိမ့်မယ်ချင်းတောင်းဝစီချင်းတောင်းဝခင်ဗျာကြက်တီမရှိသူလို့ပဲနေတိုင်းချင်းမောင်ရွက်ဒီပိုင်းနေပဲနောက်ပြီးတဲ့ခါမှာမုံနေတော့ခွတ်နိုင်လကောင်းအဲ့ဒီခေခါတော့တော့ထမင်းဦးဒီပိုင်းနဲ့အလူချက်တာတော့မဟုတ်မုံနေပြီးတဲ့ခါမှာစားရတဲ့နေစဉ်နေတိုင်းစားတော့မုံနေနိုင်ခွတ်မုံနေတဲ့ခွတ်နိုင်လကောင်းနဲ့ထမင်းဦးဝစားထားကြပါစို့ထမင်းဦးအမြဲတမ်းပ
when la mama mati. Amila kan sa tu ga ro be ro ma o sa u ma pi nai ba u ya. Ko lu ma na mdu pa san yi the pa san ro yau yau la ba de. Di ka ro a jwe ji bi au mei ni da be. Sat daw ma sat lai ya de u cha ma yi phaw lu de. Ko a sai ke tai lu de. Ko a ba pi lu. Ho pa san ne ho ai the a phat ko ma tin na. A lu a mingala. No du di bo di bo sa lu lu ma ya u no.ကိုအိမ်ထဲမှာဝင်တော့ခါမှလည်းမင်္ဂလာရှိလိမ့်မယ်တဲ့ကိုအိမ်ကတော့စိုးပြဖြစ်တော့ညာလေးပဲဗျာကတ်နေပါသူ့အိမ်ကသူထီအောင်ကတော့နည်းပေါက်ကြတယ်မဲ့ပလတ်စတစ်နဲ့ဟုတ်သားသေးရဲ့ဒီအဲ့လိုမျိုးဖြစ်ပြီးကိုအိမ်ထဲဝင်ကိုမင်္ဂလာကိုရှိလို့ဘိုးကျောင်းအောင်စားအိမ်ထဲအခုဝင်ကြည့်ပါလားနမ်မကွေးတိုင်းနော်နမ်မောက်ညို့မှာဘိုးကျောင်းစားအိမ်ထဲဝင်လဲစိုးပြတော့ညာလေးပဲသိခါရှိသလိုပဲမြင်ရတာပြောတာပါခမကျူပြခင်းခင်းပါဖြင့်ကိုခန်းထဲကိုဝင်ရတာကိုသိခါဘူးမရှိဘူးဘလို့ကြီးမှလည်းမတူဘူးဗျာမတင့်တယ်ဘူးပြေနော်နော်အပြင်ကိုထွက်တဲ့ခါမှလည်းမင်္ဂလာရှိလိမ့်မယ်တဲ့တင့်တစ်ဖက်လိုက်ထားတဲ့ရန်သူကိုလည်းတင့်မျက်မှောက်၌ဟောကဘုရားတိတိဒဏ်ခံစေမယ်တဲ့သူ့ဘာသူဟောသူ့ဘာသူဒုက္ခရောက်သွားမယ်ကိုယ့်ကိုမကောင်းကြတဲ့သူတွေပေါ့မကောင်းကြတဲ့သူတို့သူဒုက္ခရောက်သွားမယ်ဟောဘုရားသခင်တကားကိုတင့်နားထောင်နေဆိုရင်အဲ့လိုမင်္ဂလာတွေခံစားရလိမ့်မယ်သူတို့ဒီတလန်းတဲ့နဲ့နော်တင်ရှိရသူလာတော်တဲ့သူ့ကိုခမရကိုချေဖြတ်မှုတွေတလားနဲ့ညီညွတ်လာတော့ညာလေးပဲတဲ့နော်လမ်းခုနဲ့တွေ့ပြင်းသင်ရှိမှထွက်ပြေးရလိမ့်မယ်တဲ့အင်းပြင်ဟာပြေးပေါက်ကိုမားမယ်ခမရအကြောင်းမို့ခမရမင်းလာခံရတဲ့သူဖြစ်တဲ့လျောက်ကောင်းကြီးမင်းလာခံရတဲ့သူဖြစ်တဲ့လျောက်ပြေးပေါက်ကိုမားသွားမယ်သင်ရဲ့ဘာနာတိုက်နဲ့လကောက်သင်ပြုတ်လီယာနိုင်လကောက်
ဖျားသခင်ဒီတင်ပေါ်မှာကောင်းခြင်းမင်္ဂလာတက်ရောက်စေမယ်တဲ့။ဒီအဲ့လိုမျိုးကျေးဇူးတွေခံစားရတာဖြစ်တယ်။နောက်ပြီးတဲ့ခါမှာဘယ်လိုမျိုးအရှိကြီးပါပဲကြားမိုက်ကရောနော်။ဟုတ်သူ့ကိုမိုးကောင်းတဲ့တကားဖွင့်ပေးမယ်။နောက်သင်သည့်လူမျိုးတကားတို့ကချင်းငားရတော့အခွင့်ရှိမယ်။ခမားကလာသူ့လူမျိုးကိုချင်းပိုက်ဆံချီးရမှာ။ခမားကအေးငါနည်းနည်းချီးပါဦးကွာဒီနေ့မနေ့မှကြပြန်ဆက်ပါမယ်။အဲ့လိုမျိုးဘဝမရောက်သေးဘူး။ကောင်းကြီးမင်္ဂလာကျွန်တော်ဒါထွင်ပြောတာမဟုတ်ဘူးเนาะတရားဟောရကြခါကြီး28ထဲမှာပေါ်ပြထားတယ်ဒီအဲ့လိုမျိုးမင်္ဂလာတွေကခံစားရမယ်တဲ့เนาะဒါကြောင့်မို့ဘုရားသခင်စကားကိုဒီကလေးနားမထောင်ဘူးဆိုရင်လည်းအဲ့ဒါတွေကစမြင်ပဲဖြစ်တယ်เนาะသင်ဟာဟိုသင်ပေါ်မှာကျင်ကိုရင်ခံရမယ်သင်မြို့နိုင်၎င်းအမင်္ဂလာရှိမယ်ဘယ်သွားသွားပြခင်ဗျာတိုက်ပုံကြီးဝေးဝေးရွှေလက်စုပ်ကြီးဝတ်ထားဘူးဒါကျက်တည်ဖို့မရှိဘူးခင်းမုံငယ်တဲ့ခွက်မကြီးထမင်းအိုးနိုင်တဲ့ကျက်တည်ဖို့မရှိဘူးသားသမီးအပြင်လည်းပေါင်းကြီးခံမှာမဟုတ်ဘူးသားသမီးတွေစိုးလိုက်ကြတာမြေကြီးသိနာအပြင်လည်းခွက်မှာမဟုတ်ဘူးဒီအကျိုးစီးပွားတွေကလည်းဒီကောင်းမှာမဟုတ်ဘူးတဲ့အဲ့လိုမျိုးကျွန်တော်တို့တွေခံစားရမှာဖြစ်တယ်ဒါကြောင့်ကျွန်တော်တို့ဘုရားဘုရားသခင်စကားကိုနားထောင်ရင်ဒီလိုကောင်းကြီးမိလိုက်ခံစားရမယ်မနားမထောင်ရင်ကတော့အပြစ်တွေနော်အမင်္ဂလာတွေခံစားရမယ်ဆိုတဲ့အကြောင်းပေါ်ပြထားတယ်။ဒါကြောင့်မို့ကျွန်တော်တို့ရောခမားတို့ရောကိုလုံးတဲ့အပြစ်တိုင်းနောက်ွယ်မှာနတ်ဆိုးပါတယ်။အမင်္ဂလာတက်ရောက်တယ်ဆိုတာကိုအမြဲတမ်းမှတ်ထားမှာဖြစ်တယ်။ဒါကြောင့်တကယ်လို့ဒီလောကကိုဆင်းကြလာတာကယူရချက်တစ်ခုတည်း။အဲ့ဒီယူရချက်ကတော့အပြစ်ကိုတန်ခတ်ဖျက်ဆီးဖို့အပြစ်ချေဖျက်ဖို့အတွက်ဖြစ်ပဲ။အပြစ်ကိုချေဖျက်ဖို့အပြစ်ကိုနိုင်ဖို့အခုကမနိုင်တလူလူနဲ့အပြည့်နှောက်ရှက်လိုက်တိုင်းနှောက်ရှက်လိုက်တဲ့အတိုင်းခန်းခံနေရတာအဲကြောင့်တော့မဲတော်ကတော့နတ်ဆိုးရဲ့ခေါင်းကိုနင်းချေတယ်အဲ့လိုအပြည့်ကိုနိုင်နင်းတယ်ကျွန်တို့တို့များနော်နတ်ဆိုးအများကျွန်တို့တို့ပြန်ပြီးတော့ခေါင်းကျွန်တို့တို့ခေါင်းများနင်းနေသလားဆိုတော့စဉ်းစားမိရမယ်အဲကြောင့်ဘုရားသခင်ဒီလောကကိုဆင်းကြွလာတာဒီဝကျက်တစ်ခုတည်းအပြည့်ကိုအပြည့်မကောင်းမှုကိုဒဏ်ခဖြစ်စည်းဖို့ဆိုတဲ့အကြောင်းရောမဩရစာခန်းကြီး၈ခန်းငယ်၃ကိုဖတ်ကြည့်ပါ။ဘုရားသခင်သည်လူသွေးသားလူဤအာနယ်မှုကြောင့်ပညာတရားကမတတ်နိုင်သောအရာကိုဆောင်ရွက်ပေးတော်မူ၏လူရဲ့အသွေးသားထဲမှာရှိတဲ့အပြစ်မကောင်းမှုကိုဒဏ်ခတ်ဖြစ်စည်းတယ်တဲ့လူအသွေးသားအသွေးသားနဲ့ရှိတဲ့ကာလပတ်ကိုကျွန်တော်တို့တွေအားနေတယ်အသွေးသားနဲ့နော်ဒေါသထွက်ရင်လည်းအသွေးသားတိဆက်ပါတယ်ဗျ။ဟိုမယ်ဟိုဆက်ဆက်မျက်ကိုဆက်ဆက်ကိုတုံးလို့မျက်နှာကိုနီးရဲလို့အဲ့လိုမျိုးဖြစ်တယ်။အဲ့တော့လူအသွေးသားအဲ့ဒီလူလားအဲ့ဒီလူဆိုရင်ငါအသွေးသားလူဖောက်ပြန်တတ်တဲ့နော်အပြစ်မကောင်းမှုကိုလုတ်တတ်တဲ့လူအသွေးသားကိုငါယူမယ်ကွာငါနေပြမယ်မင်းတို့ငါအတိုင်းနေကြနိုင်ကိုနိုင်တယ်အပြစ်ကိုနိုင်ဖို့အတွက်တခေစုပါနော်ဒီလူအလိုအသွေးသားရဲ့လူအားနည်းမှုကြောင့်နော်ဒီဖြစ်တဲ့ဟာတွေကိုတခေစုလုတ်ပြမယ်တခေစုနေသလိုနေတခေစုတညာလုံးစူတောင်းလို့စူတောင်းတခေစုနေချသလိုနေချတခေစုကဖျားတရားရေးကိုအေးပေးသလိုအေးပေးခိုင်အပြစ်ဘာတတ်နိုင်သေးလဲအဲ့လိုမျိုးဖြစ်ဖို့အတွက်ဒဏ်ခတ်ဖြတ်စည်းဖို့အတွက်ကျေရောဒီလောကကိုဆင်းဆင်းကြွလာတာဖြစ်တယ်ဒါကြောင့်မို့လို့လူအသွေးသားကိုယူတာတို့လူအသွေးသားเนาะအပြည့်ရှိတဲ့အသွေးသားနဲ့တူတဲ့ပုံပန်းတရာနဲ့တခေစုကဒီလောကကိုဆင်းကြွလာတာဖြစ်တယ်တခေစုလူအသွေးသားလူအတုမဟုတ်ဘူးเนาะအဲ့တော့လူအသွေးသားနဲ့ဆင်းကြွလာတယ်ဒါကြောင့်မို့ကျွန်တော်တို့ခံရတဲ့နောက်ဆက်ကြီးဒီအားလုံးတခေစုခံထမ်းရတယ်ကျမ်းစာထဲမှာတော့သုံးခုတည်းပေါ်ပြတာပေါ့เนาะအေးဒီဖျားယောင်းကြီးပေါ်အောက်ကိုခုံးချလာအော်ဒီကြောက်ခဲကိုမုန်းဖျောက်လုပ်ပြီးတော့စားစမ်းမင်းငါနတ်ကိုကိုးကွယ်တယ်ဆိုရင်ဒီဥစ္စာတွေပေးမယ်သုံးခုတည်းနှောက်ရှက်ခံရတာမဟုတ်ဘူး he was tempted in every way ဆိုပြီးတဲ့ခါမှာဒီသုံးမစာတွေမှာဖော်ပြထားတယ်အဲ့တော့ကျွန်တော်တို့ခံစားတဲ့နှောက်ရှက်ခြင်းအားလို့တကယ်လို့ခံထမ်းပြီးပြီကြော်လွှပြီးပြီအဲ့တော့ငါသည်လောကကိုအောင်မြင်ပြီအဲ့လိုမျိုးကျွန်တော်တို့နေဖို့အတွက်တကယ်လို့ဆင်းကြွလာတာဖြစ်တယ်ဒီဒီလိုအရေးတည်ုံနဲ့ဘုရားသခင်ကိုတော်တဲ့လူစီစဉ်အစီစဉ်ကြာကြနာအချိန်ကြာတဲ့ခါမှာဟိုအထိုက်တန်ဆုံးဖြစ်တဲ့မေတော်သခင်မထာနေအသွေးသားယူပြီးတော့လူဖြစ်ကိုယူတယ်အဲဆင်းရဲစွာနေထိုင်နေဒီဓာရီတကူးတကလုတ်တယ်နော်ဟိုလောကတိုင်းကိုခံထားနေတကူးတကလုတ်ပြီးတော့အပြည့်ကိုခြေဖျက်ဖို့အတွက်တခုတည်းရောကျ
ไอ้ตะคูเด้ชิวเจเนี่ยโหตะคูก็ลุบตาตองอ่ะตนุรุรีโหเมยจินน่ะก็เจ้าจี้ดิพยาธิก็ตนุรุรุเนี่ยตะคูก็อภิโกไหนเน้โหลุบไปนี่พี่ตนุก็สิทธิ์ตันตันเนี่ยอภิโกเสร็จลุบไต่ดล่ะโหสิ้นซ้าจีบ่าวมาดูเองเนาะโหตะคีตะเราจี้ๆลุบมารู้เลยอ่ะสิทธิ์ตันตันเนี่ยดิโหอภิโกเสร็จลุบมะล่ะดาหมดเลยอภิชื่ๆไม่ชื่ๆกว่าตรงเนาะอมุไม่ท้าไปเลลุชุท้ามะล่ะ ไอ้อลุลุเลลุชุท้าบ่มาเป็นบ่รู้สิว่าอี้ลุดาบ่ต้อตะซาแล้วหมูตะแต่ไม่ลุดาพยาธิกันเนาะยีจีคุ้นใจเนี่ยลูกพี่ก็อยู่ดาโตซินแย้ซัวณีดาโตละวากะไหนคันทานาโตอุมลีอะหมายไว้ตัวลุบไปนี่ดิจุนุดุรีโหสิทธิ์ตันตันเนี่ยเค้าเนี่ยรู้อะพี่กูเสร็จลุบไหนดล่ะเฮ้ยเปลี่ยนเลยสิ้นซ้าจีบ่าเออแล้วอะพี่กูพยาธิกันบ่รู้อะเพชรสิทธิ์ติเลยบ่รู้นี้อะเพชรสิทธิ์ติเลยสุดแล้วจ้อง ตะคีเยซูกาเตียานี่เปียชินเนี่ยตะโกชิเลยไอ้รอเตียานี่เปียชินเดอะด้วยจองบลูตะโกดิบาเจนเราเป้นั่นตะเลเจซูดิบาบลูๆบลูเจซูดิเจนเราเป้นั่นตะเลสุยเนี่ยเฉ็ดหนองดายะดิเดเจซูอะปิโกขึ้นลุเป้เดเจซูอะดาเป้ดิอะดิเนียเพิ่นอะปิโกตังกะเพ็ดเสร็จตะแกอะปิเป็นบาถะนั่นดิเดเต็นเยโหเนาะอเสิกสู ไม่เอาเมียเป็นมาชื่อเลยนะสู้ไม่บ้านั่นดีเลยเอ้อะลุมีเจซูเป็นเลยหนองดาเตียหนองดายะดีเลยเจซูเนี่ยอภิคุณลุตีได้เจซูปี้โหตวยพระทิงอาทิงสุโกมิมิเลยะเป็นมาอู้ช่องดูขึ้นเยแกนี่ชิงอภิเยชี้เมียนทาเลอู้ช่องดูอภิคุณไหนหมดด้วยอู้ช่องดูขึ้นเนี่ยชี้เหมี่ยวทาล่ะဖြစ်ပါတယ် ถ้าจังหวะจนดุดาเนาะหนองดาเตียสุดแห่หนองดายะดีได้เจซูหาพระทิงเจซูรอบาแล้วจากอภิโกหนองดายะได้คําอภิโกขึ้นลุไปได้เจซูรอหาเลยพระทิงนอกถ้าเจซูรอบาเว้ยแล้วพระทิงลูโกหนองดายะสิผู้ด้วยเจซูไปได้ถ้าจังหวะไอ้ลูกก็เนาะโกอภิฤดูกูติเมลาพี่รอดอะล่ะดิทับเยอะจริงๆโกอภิโกติเมลาพี่รอเจซูไปรู้ติเมลา กูบีกูตีมีลาพี่တော့หนองดายะลาดิไม่ก้าวมุตัวเมียนลาดิฮ่าตึกก้องน่ะเว้ยเจี๊ยดูกูก้องอย่าเปียตัวพี่ก้องน่ะกูบีกูตีมีลาพี่တော့ပြောจริงดิเลยมารู้พ่อพี่เพชรจาพี่กูกูใส่ดูดามาไม่ตีอูยะกูนี่ไม่เมียนดิฮัลโหลไม่เมียนปูล่ะสิสารเพชรจาพี่จาละพี่ใส่ดูดามาโดดจาจีดามากูบีกูตีมีลาพี่တော့เปลี่ยนပြောจริงดิเลยไม่เมียนปูล่ะ อะไรมีสิได้เจซูไอ้มีสิได้เจซูล่ะสิงก้าวมาเนี่ยไอ้เจซูอีกูอ่ะนี่ชามากูพยาธิกูชาภุยมากูอ่ะหน้าถองมั้ยสุดแล้วสิทธิ์ได้สิมาไอ้เจซูนี่ฮะขันษาหาผิดดิถ้าจองจุลุตะเคียซูอาภิณลาแกบะรอบอี้มาโหลาแกเอ้พุ่งยะนี่กองนี้ไปไปได้คํามาอะผิดดูกูคว้นลุไปไล่มั้ยถ้าจองมุตะเคียซูถ้ามาชิงกะได้ตุด้ายกูตู้เยเนาะตูรุดิเยอะผิดดิกู ဟောဖျားတင်ကခွင့်လုတ်ပေးလိမ့်မယ်အဲ့ဒီလက်ဆောင်တစ်ခုเนาะကျေးဇူးတော်တစ်ခုနောင်တရရစီတဲ့ကျေးဇူးအပြစ်ကိုခွင့်ချမ်းသာပေးတဲ့ကျေးဇူးအဲ့ဒီကျေးဇူးတစ်ခုကိုပေးခြင်းအပြင်သခင်ယေရှုကအပြစ်ကိုခြေဖြစ်တယ်နတ်ဆိုးလှုပ်ထားတဲ့အပြစ်တွေကိုခြေဖြစ်တယ်နတ်ဆိုးရဲ့အပြစ်ကြောင့်မို့ကျွန်တော်တို့အပြစ်ဆိုးယူတွေအများကြီးပဲခံစားရတာဖြစ်တယ်ဒါကြောင့်မို့နတ်ဆိုးရဲ့
time, car time, a people follow that Jesus, Tayamu Natoa, Yondogu, Nizia, a Chow Mishiro. I don't the Kilu Namane, a video follow Chikaname to a job, the Kilu Domu, Mabotun Debu, she prophet de Grega, Jodo, Jodi, and Bido Hobby of Vida Pide, prophet Alunga, Alumu, Hobby of Vida Pide, a job.
တမန်တော်ဝိထုအခန်းကြီး30အခန်းငယ်43ကိုဖတ်ကြည့်ပါ။ဒီနေ့အတော်ဒီပေါင်းတို့သည်ကိုရောရဲ့နာမတော်အပြင်အဖြစ်တွေကိုခွင့်လွှတ်ခြင်းခံရမယ်တဲ့ပရောဖက်တွေအားလုံးကတပည့်တည်ကြီးတဲ့အခင်စုနာမနဲ့အပြည့်ခွင့်လွှတ်ခြင်းခံရမယ်လွယ်လိုက်တာအခင်စုနာမနဲ့အပြည့်ခွင့်လွှတ်ခြင်းခံရမယ်တဲ့ဒါပေမဲ့အဲ့ဒီရှေးပရောဖက်တွေကသခင်ယေရှုဆိုတဲ့နာမည်တော့ပဲသိသေးမှာတို့ဟောဂရိထားတဲ့ကယ်တင်ရှင်သိလို့မယ်အဲ့ဒီဂရိထားတဲ့ကယ်တင်ရှင်ရဲ့နာမနဲ့အပြည့်တွေခွင့်လွှတ်ခြင်းခံရမယ်သခင်ယေရှုတော့သူတို့ကနော်မမီလိုက်သေးပါဘူးပရောဖက်တွေကဟဲ့သခင်ယေရှုမပေါ်ထုံးနေမှာရှိတဲ့ပရောဖက်တွေအဲ့လိုမျိုးပဲသက်တည်ခံသွားတယ်အစာအုပ်ဆုံးပရောဖက်ကစားပြီးနောက်ဆုံးပရောဖက်ဖြစ်တယ်တန်ယောဟန်ဘာပဲစတာလက်ထက်တိုင်အောင်အေးအဲ့လိုမျိုးဟောပြောသွားတယ်စေလုံးမဲ့ဘုရားရှင်စေလုံးမဲ့ပုဂ္ဂိုလ်ရဲ့နာမအားဖြင့်အပြစ်တွေခွင့်လွှတ်ခြင်းခံရမယ်တဲ့အဲ့ဒါလွဲတယ်သူတို့တွေအပြစ်ခွင့်လွှတ်ဖို့အတွက်ဘုရားရှင်ကျေးဇူးတော်ဖြစ်တယ်ဆိုတာကိုသိမှဝန်ခံရမယ်တမန်တော်ဝိထုခန်းကြီး26ခန်းငယ်18ဒီကျမ်းပိုက်ကတော့သခင်ယေရှုကနေပြီးတဲ့ခါမှာတန်ဘောလူကိုမိန့်တော်မူခဲ့တဲ့ကျမ်းပိုက်တန်ဘောလူမြင်းပေါ်လိမ့်ကြပြီးတဲ့ခါမှာတော့သခင်ယေရှုကိုတကိုးတော်နဲ့တွေ့တယ်တွေ့ပြီးတဲ့ခါမှာကိုတော်တပြီတော့ဘာလို့ရမလဲစသဖြင့်အဲ့ဒါအကျင့်ပြောင်းလဲပြီးနောက်ပိုင်းမှာသူ့ကိုဘာခိုင်းတာလဲသင်သည်သူတို့ရဲ့မျက်စိများကိုဖွင့်ပေးလေဖျားခင်ယေရှုတော်ရင်မမြင်ဘူးလားဖွင့်သားမှာကြည်သားမှာဖျားခင်ယေရှုတော်အများကြီးပဲခါတော့ပြုဝင်ပြောင်းလဲနေတာတော့ဘာရောလူအောင်ဖြစ်စေတာရောစိတ်မှိုင်းနေတာဒီအားတက်စေတာရောဘုရားရှင်ဂျေဇုတော်ကြီးမြင်ဖို့အတွက်တို့ရဲ့မျက်စိများကိုဖွင့်ပေးရမယ်အမောင်ကနေအလင်းကိုပြန်လှည့်အောင်တရားဟောပြောရမယ်အမောင်တွေကဘောတံမှိုင်းမိနေတာဒီနော်အေးမခွန့်လွန်နိုင်တာဒီနတ်ဆိုးရဲ့အာလာစက်ကနေပြီးတော့ဘုရားသခင်ရဲ့တကူတော်သူ့ပြောင်းလဲရမယ်နတ်ဆိုးရဲ့အာလာစက်နော်နေတိုင်းအဲ့လိုအာနတ်ဆိုးရဲ့နတ်ဆိုးကကျွန်တော်တို့ခေါင်းနင်းထားတာအဲ့ကြောင့်မို့ဒေါသမထွက်ဘဲမနေနိုင်ဘူးအဲခွန်းလို့ဖို့တော်တော်ခက်တာပဲဒါကြောင့်မို့စိတ်ကမိုင်းမိုင်းနေတာပဲစောလူမင်းလူပဲအေးဒါဝိတ်ကစောင်းတီးပြီးတော့ဖျားသခင်ရဲ့တကူတော်ကြီးရအောင်လုပ်ပေးရတာအဲ့တော့ဖျားသခင်ရဲ့တကူတော်သူ့ပြောင်းလဲရမယ်ဒါကြောင့်တော့အဲ့လိုမျိုးပြောင်းလဲဆိုရင်တန်ရှင်းသောသူယဟန္တာကြီးဂျာမှာကျွန်တော်တို့နေရတဲ့အခွင့်ကြီးစီကျေးဇူးတွေရမှာဖြစ်တယ်ဘာသာသူတို့နော်အဲ့လိုပြောင်းလဲဖို့တန်ဘောလူကိုခေါ်ခိုင်းတယ်နော်နတ်ဆိုးရဲ့အာရာဇက်ကနေဖျားသခင်ရဲ့တကူတော်ဖြစ်ပြောင်းလဲဖို့တွေ့အဲ့လိုပြောင်းလဲပြီးနေထိုင်ဖို့အတွက်အမောင်ထဲမှာမနေတော့ဘူးနဲ့အလင်းမှာနေဖို့အတွက်ပြောင်းလဲဖို့အတွက်ကဒီကနေ့ဆိုရင်တိတ်ကောင်းပါပဲဒီကနေ့ခင်ဗျားလက်ခံပြီးတော့အဲ့လိုပြောင်းလဲတယ်ဆိုရင်အများကြီးပဲကြိုးစီမှာဖြစ်ပါတယ်နတ်ဆိုးလုတ်ခိုင်းနေအပြစ်လုံးရတီကနေပြီးတော့ဘုရားသခင်လုတ်ခိုင်းနေကောင်းမှုတွေမရောတမန်တော်တွေပါလိုက်တာတဲ့ကိုဗျာဖူးအဖွဲတွေပါလိုက်တာတဲ့ကောင်းကျိုးတွေလုတ်တာတာတဲ့အဲ့လိုလှုပ်ရှားမှုတွေဖြစ်လာစေဖို့ဒီလိုပြောင်းလဲရမယ်ဒီနေ့ပြောင်းလဲရင်အင်မတန်ပဲကောင်းတယ်ဒါကြောင့်အဲ့ဒါပြောင်းလဲခြင်းကအသိအရေးကြီးတယ်။ကျွန်တော်တို့ဘဝမှာဒီအပြည့်နဲ့မိုင်းမမိသေးပဲနဲ့နတ်ဆိုးကိုနိုင်ဖို့အတွက်ဘုရားသခင်ကနေပြီးတဲ့ကမှအလွန်ကြီးမြတ်တဲ့ကျေးဇူးတော်ပေးတယ်။အဲ့ဒီကျေးဇူးတော်ကဘာလဲဆိုတော့ဘုရားသခင်ရဲ့အရေးချင်းဖြစ်တဲ့မေတ္တာတရားချစ်ချင်းမေတ္တာချစ်ချင်းမေတ္တာကသင်တို့ထဲမှာရှိရဆိုရင်နတ်ဆိုးကအဲ့ဒီလူကိုဘယ်တော့မှမနိုင်နိုင်ဘူး။ချစ်ချင်းမေတ္တာရှိနေလား။သူများကိုကောင်းစေချင်လိုက်တာ၊သူများစိတ်ကြည်နူးစေချင်လိုက်တာ။ဒါကြောင့်မို့မေတ္တာတရားရှိတဲ့သူကဘယ်တော့မှအပြစ်မလုပ်ဘူး။သူများကိုကောင်းစေရင်သူများပြစ်ချသွားမခိုးဘူး။သူများသားများမစော်ကားဘူး။ဘာလို့လဲချစ်လို့။ချစ်ခြင်းမတရားရှိရတဲ့ကြောင့်ဖြစ်တယ်။ဒါကြောင့်မို့တန်ဘောလူကနေပြတဲ့ခါမှာကောရင်သူအော်ဝရစာပထမဆုံးအခန်းကြီး7နဲ့မှာဖော်ပြထားတဲ့အတိုင်းပဲ။ချစ်ခြင်းမတရားကတည်းကအရေးကြီးဆုံးဖြစ်တယ်။ပညာတတ်တာတွေဘာသာစကားအမျိုးမျိုးပြောနိုင်တာတွေသိပ္ပံအတတ်တွေကွယ်ပြောက်သွားမယ်ကြားတဲ့အခါဘာသာစကားအီတလီစကားဂျပန်စကားအင်္ဂလိပ်စကားအဲ့လိုဟာတွေပြောရတော့ညာလည်းပဲချစ်ချင်းမတာမရှိဘူးဆိုရင်အဲ့ဒီစကားတွေဆွတ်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 ပြောတာတွေကြာတော့လက်ခွင်းညာတီးသလိုပဲနားကြီးလိုက်တာဆိုဖြစ်တော့မှခဏပညာဆရာဝန်ကြီးတော့တက်လိုက်တက်လိုက်ချစ်ချင်းမတာမရှိဘူးဆိုရင်အဲ့ဒီလူဟာလက်ကားပဲတဲ့ခင်ဗျာငါဘုရားသခင်ကသိစက်ကတာပဲအဲ့ဒါစက်ကတာရေးမပြောပါနဲ့ဟိုဟိုဒီကိုအင်ကြီးတော်ချုပ်ပြီးတော့စင်သားပေးတယ်ထားပါဦးအဲ့ဒါတွေမကပေးတာတော့မရှိတော့ဘူး
တကူလုံးမိရှုပ်ပြီးတော့ပူဇော်လိုက်တဲ့ထားပါဦးချစ်ချင်းမတာမရှိရင်လည်းကားပဲဆိုပြီးတဲ့ခါမှာဒီသူ့ရဲ့ကျမ်းစာထဲမှာဖော်ပြထားတယ်အဲကြောင့်ချစ်ချင်းမတာရှိတဲ့သူကအပြစ်ရဲ့အပေါ်မှာနေတာအပြစ်ကိုကျော်လွှားပြီးသားမိတာကြားနေနိုင်နိုင်သိကောင်းတာပဲဘာလို့လဲဆိုတော့ဖျားသခင်ရဲ့အကြီးချင်းကဒီလူရင်နဲ့ရောက်လာတာဖျားသခင်ရဲ့အကြီးချင်းချစ်ချင်းမတာကသူ့ရင်နဲ့ရောက်လာတာအာ तू ဘယ်တော့မှဟုစိတ်မပြတ်ဘူး तू မြောက်ချစ်နေတာပဲဝေးမယူဘူးအဲ့လိုမျိုးကိုနေနိုင်တဲ့ဟောဘဝကိုရရှိတယ်တဲ့ဖျားသခင်အကြီးချင်းကသူ့ထဲရောက်လာတာဒါတခုတည်းရှိသေးတာဖျားသခင်အကြီးချင်းတခုအဲ့လိုပဲเนาะမုန်းတဲ့သူကအများရမ်းပဲဟောဟိုအပြစ်ထဲကြကိုဝဲတယ်အစကတည်းကမုန်းနေတာဒါကြောင့်မို့ဟိုကံအားတော့အခွင့်အရေးကြုံလာတဲ့ခါကျမှပဲပေါ်ကြီးရှိတဲ့ငေါက်လိုက်တော့တာအခွင့်အရေးကြုံတော့ထားလိုက်တာပဲမုန်းနေတာတော့ကြားပြီအဲ့တော့မုံနဲ့တကြောင်မို့မျက်နှာကြီးကမုံတော့မုံတော့ပြီးတော့နေတာဒါအပြင်မှာဟိုအမြင်ပြောတာနော်အတွင်းထဲဘလို့နေမလဲကျွန်တော်တော့မသိဘူးအပြင်အတွင်းထဲဘလောက်များစိုးနေမလဲတော့မသိဘူးအပေါ်ရအကဲခတ်တာမျက်နှာကြီးကမုံနေအဲ့တော့မေတ္တာတရားမရှိတဲ့အတွင်းထဲကနေနှိမ့်ဆက်နေတယ်ဒီအပြစ်တွေနဲ့နှိမ့်ဆက်နေတယ်တဲ့မေတ္တာတရားမရှိရင်ကောင်းကောင်းမုံမုံအသက်မရှင်နိုင်ဘူးအဲမေတ္တာတရားရှိတဲ့သူကကောင်းမွန်သက်ရှိနိုင်တယ်ညီညီချမ်းချမ်းနဲ့ရှိတယ်ဆိုတော့သူတင်ကားလာယူရမယ်ဒါကြောင့်မို့လူတယောက်ရရှိတဲ့เนาะအကြီးမြတ်ဆုံးကျေးဇူးတော်ပဲချစ်ချင်းမေတ္တာကားတာလင်းလူတယောက်ကိုเนาะအစိတ်ချမ်းသာစေတော့ဖြစ်တယ်ဒါဘာလို့လဲဘုရားခင်ရဲ့အကြီးချင်းသူ့ထဲမှာဝင်သွားတယ်ဒါကြောင့်မို့အပြစ်ကိုရှောင်နိုင်စွာရှိသွားတယ်ဘာလို့လဲချစ်တဲ့အတွက်ကြောင့်မို့ဖြစ်တယ်မကောင်းမှုကိုလုပ်နေတဲ့အစင်ကနေပြီးတော့အစင်မြင်တယ်မကောင်းမှုကိုရှောင်နိုင်တဲ့အစင်ကိုရောက်သွားတယ်အလင်းမှာနေတဲ့ဘဝကိုရောက်သွားတယ်။ဒါကြောင့်မို့ဘုရားသခင်ပေးတဲ့အမြင့်ဆုံးသောကျေးဇူးတော်ချစ်ချင်းမေတ္တာဖြစ်တယ်။ဒါကြောင့်မို့ကြီးမြတ်တဲ့ပုဂ္ဂိုလ်ဆိုတာကဟိုချမ်းသာတဲ့သူမဟုတ်ဘူး၊ပညာတတ်တဲ့သူမဟုတ်ဘူး၊ယာရုယာကရှိတဲ့သူမဟုတ်ဘူး၊ဥစ္စာရဏကျွယ်ဝချမ်းသာတဲ့သူတွေမဟုတ်ဘူး။ကြီးမြတ်တဲ့သူဆိုတာကဘုရားသခင်အရေးချင်းဖြစ်တဲ့ချစ်ချင်းမေတ္တာဟာသူ့စီမှာရှိသွားတယ်။ဘုရားသခင်ဒီချစ်ချင်းမေတ္တာဖြစ်တော်မူတယ်ဆိုပြီးတော့ကျမ်းစာထဲမှာပေါ်ပြထားပြီးသားဖြစ်တယ်။ရှင်းလုံးဟာဆိုရင်အပြစ်ခွင့်လို့ချင်းခံရဖို့အတွက်ဝန်းနည်းရှိတယ်။အဲ့ဒါကတော့အသွေးသွန်းလောင်းရတယ်ဆိုတဲ့အကြောင်းဟေဘရဲဥဩဝါဒစာအခန်းကြီး9အခန်းငယ်22ကိုဖတ်ကြည့်ပါ။ပညာတရားတော်ရစင်ကြဲခြင်းမှုပြုအပ်ပြီးရာဟုသမားတို့ကိုကိုယ်ဖြင့်တန်ဆင်စေရ၏။အဲ့ဒါကတော့ကျူးလူမျိုးတွေရဲ့ဓလေ့ခုံးစာဝိနည်းဖြစ်တယ်သွေးသွန်းလောင်းရတယ်သွေးသွန်းလောင်းရတယ်ဒါကတော့တကယ်ဘုရားသခင်ကအဓိကသူ့လူတာတော့မဟုတ်ပါဘူးတဲ့သူတို့ဝိနည်းတွေတိုင်းရှိနော်ဟိုဓမ္မောင်းလက်ထက်ကလေးကနော် property body လုပ်ခဲ့တဲ့အဲဝိနည်းတွေဖြစ်တယ်အဲ့ဒီအသွေးသွန်းလောင်းခြင်းဤအပြင်အပြစ်တွေခွင်းလွတ်တယ်ဆိုပြီးတော့သူတို့အယူဆရှိကြတယ်တခင်စုဆင်းကြွလာတဲ့ခါမှလည်းထူထူဆန်းဆန်းမလုပ်ဘူးအဲ့ဒီလိုလိုစင်ပဲလုတ်သွားတယ်အသွေးသွန်းလောင်းမလားဟုတ်ပြီငါအသွေးသွန်းလောင်းမေးအေးလောကတမောကအသွေးတော်သွန်းလောင်းခြင်းအပြင်အပြစ်တွေကိုအေးချီဖြတ်ပေးတယ်အပြစ်တွေအတွက်ဒဏ်ဆပ်ဖြေပေးတယ်လောကတမောကအသွေးတော်သွန်းလောင်းခြင်းအပြင်နော်အဲ့လိုအသွေးတော်သွန်းလောင်းခြင်းအပြင်ဘုရားတရားနေပြီးတဲ့ခါမှာသခင်ယေရှုကနေပြီးတော့အပြစ်တွေကိုချီဖြတ်ပေးတယ်ဓမ္မဟောကာလမှာလည်းအဲ့ဒီတော့အသွေးသွန်းလောင်းခြင်းအပြင်တဲ့အဲ့တော့ယဟန်ကျုပ်ကဓမ္မဟောကာလမှာယဟန်ကျုပ်ကဘလို့လုံးလေးလုံးထရှိလဲဆိုရင်တစ်နှစ်တစ်ခါဘိမာတော်ထဲမှာနော်အခန်းတစ်ခါရှိတယ်ဟိုလီရောဟိုလီဆိုတဲ့တန်ရှင်းတဲ့ယာရဲ့တန်ရှင်းခြင်းဆိုတဲ့အခန်းတစ်ခါထဲမှာတစ်နှစ်တစ်ခါမှဝင်ရတာဝင်ပြီးတဲ့ခါမှာတလေးဆိုင်ရဲ့အသွေးထည့်ပြီးတဲ့ခါကျတော့တလေးဆိုင်ရဲ့အသွေးနဲ့ခုနှစ်ကြိမ်ပြန်ဖြန်းရတာတဲ့တစ်နှစ်တစ်ခါခုနှစ်ကြိမ်တစ်ပြက်ဖြန်းပြက်ဖြန်းပြီးတဲ့ခါမှာဟိုလီရောဟိုလီဆိုတဲ့ဟာပိတ်ထားလိုက်ရောဒီသွေးတွေတစ်နှစ်လုံးသုံးလောင်းထားတာဆိုတော့စင်စားတာကြည့်ကြတော့เนาะရင်ကောင်းနေများအုံနေမလားတော့မသိဘူးအဲ့လိုသွေးသွန်းလောင်းဒါသူတို့ဝင်းနီးဒါအပြည့်ဆိုလို့တော့မရဘူးအဲ့ဒီဝင်းနီးအတိုင်းပဲတခင်ဆိုတော့ထူးထူးဆန်းဆန်းမလုပ်ဘူးတခင်ဆိုထူးထူးဆန်းဆန်းလုပ်ဖို့တိတ်ဟိုဟာစိတ်မပါဘူးမလိုလားဘူးလာလူတွေကမောကမဖြစ်တယ်ငါလာတဲ့ခါမှာတော့ဖြောင်းနိုင်လေးထုံးတာအဲ့ဒီဖြောင်းနိုင်နဲ့မငြိမ့်ရဘူးနွားနေနေရကျူပြီးတော့မချိုးစရာဘူးအေးစေးလာမယ်တန်ရောက်ပါပြီစားနေပြောတော့သူ့ကိုထူးထူးဆန်းလုပ်သိနေတယ်ကိုတော်ကစိတ်ကြောရင်ခံစားမလိုပါဘူးဘုရားသခင်သားတော်ပဲဥစ္စာဟုတ်ကဲ့သူစားမလို့ချင်မှုသူများတွေသူများလီးတူငါစီကြောင်းရင်ခံတယ်အဲ့တော့တခင်တို့လည်းဟိုနော်အရင်တော့ဝင်းနေတိုင်းပဲသွေးသွန်းလောင်းမှစီဟာပြီးခွန်းလွန်မှဆိုရင်အေးကဲငါသွန်းလောင်းမယ်သူပြီးတဲ့ခါမှာအသွေးသွန်းလောင်းခြင်းအပြင်ကျွန်တော်တို့ရဲ့အပြစ်များကိုခွင့်ချမ်းသာပေးတယ်တဲ့ဒါကြောင့်မို့
ตาเนาะบาไปซะละอีโลกภิกขุชุตองหมดเตียไอ้ตูงเหรอจีรอตูตูงเหรอชี้รอยตูตัดไปรอตุยรอตองลองไปได้คําอ่ะพี่ดิคุณรู้อะไรสุดะอะไรคงจังวินิชิเกอะไรจังกูตาเนาะบาไปซะกะอีโลกภิกขุชุตองหมดเตียไอ้ตูงเหรอจีรอสุบิได้คําอ่ะตะกินสุยีญ้นไปรอเกลอเกเลยเอาไปคําอะไรตุยตองลองมาเยบาเยรอะพี่คุณรู้มาไม่หุบบ่าวตาเราพยากรเราไรอ่ะอะพี่คุณรู้ใบ้ไว้สิ ตาเราพยาบาเปียวนี่อะพี่คุณรู้ใบ้ไว้สิเลยสุดแล้วจองตามมาติอูขันธ์ที่6ขันธ์ที่9ข้างเอ6กูผัดจีบาตะคินรู้อ่ะไอ้ใดมาเตียดีตาขอเปียวนี่แหละคํา ญาติน่ะอุตัยนาท่องจีนลงดูดิญาอีลาไปในคําเตียนาจ้ะเดอคันนี่ออมูอกုံลงบ่ดิตัยลงปี้เนี่ยแหละဝင်ปอกกูไม่ရှိတော့ဘူးအဲ့ဒီခါမှာလက်ချေတည်တဲ့သူကိုတခင်သူရှိတခင်သူရှိတော့ရောက်มาဖြစ်มาဆိုပြီးတော့မရောက်ရအောင်ပို့ပို့ကိုပို့ရမှာမတတ်နိုင်ဘူးတခင်သူရှိရောက်ရင်ပြောက်มาပဲယောဂပြောက်มาပဲယုံကြည်အားကိုးပြီးတဲ့ခါမှာဖြစ်ဖြစ်တဲ့နေနဲ့တခင်သူရှိတော့မဟုတ်ဘူးပို့တယ်အေးမိုးကိုလှမ်းပြ
ตีนอะเปียนเนี่ยลุษีบีสุบิ้วเอ้ไม่หนอมูไล่ดิไอ้ติยอกก็เปี่ยวสีบิ้วเลยปี้ดาบาเว้ยแต่มันเลยตีนอะเปียนเนี่ยลุษีบีสุบิ้วดีติคาเรมะก้าบ่าวูตะเคียนสุจ้างตามาคณะคณะเปียวเลยเนาะตวยสุนาสุเลยแม้มาเลยตะเคียนสุวุลงหนอฉิงาเป่งมาเว้ยสุจ้อฉิเดฉิตะมี้มาจ้องเนี่ยปีนอะเปียนเนี่ยลุษีบีตะเคียนสุไม่หนอมูเดคาคารี ไอ้ตีนอะเปียนเนี่ยลุษีบีสุบิ้วคณะคณะပြောเลยคําว่าพารีไอ้ตีนอะเปียนเนี่ยลุษีบีสุบิ้วตะเคียนสุไม่หนอมูเดคาคารีเซียวเนี่ยมาใจกูจ้างน่ะเสียเดียวกูก็หลูอุษาพญาก็ด่าเลยอะเปียนลุบไปกวนสิดากูก็หลูก็นี่ไปแล้วอะเปียนลุษีบีสุบิ้วอะไม่ไปดาพญาตะเคียนโซกาပြီးတော့ပြောတယ်စကားพญาตะเคียนဒီကတဲ့စကားဆိုပြီးတော့ခမအပြစ်တင်ကြပြီးမယ်လေတခင်ကပြောဘယ်လိုမိတ်တော်မူလဲဆိုရင်အေးလူသားဟာဒီလောကမှာအပြစ်လွတ်
ตะเกตุผิดตัวมั้ยอะหลุမျိုးลุบไปหวยชื่อเลยสรุปเจ้าตีนโตตีบ่ด้วยสุบิเดคามาดีโหลမျိုးไม่หนองหมูยินผิดเดถ้าเจ้าเนาะตะเกอะปิลุไม่ลุดากะรอบ่ตุดิตีเลยผู้บีเต็นอะปิมะลุเสยบีสรุปอะตะเกตุเดมะกะบ่าวเปียจนเราแลเปล่าดาเดขะมะแลบ่ซะบ่าเปล่าดาเดทําไมตะเกลุไม่ลุตะเกอะปิลุไม่ลุเบ้ฟลานจิไม่ลุอะปิลุไม่ลุ แต่ตะเกรุเปล่าได้ไม่หลอมเลยแต่คําอ่ะเป็ดตะเกรุลุตัวเลยบาลุอ่ะบาลุเลยตะเกรุรู้ว่าตะโกจีญาพี่ลักษณ์ทีเดียวลูกกู้ก้องตัวพี่ไอ้ก้องตัวพี่ไอ้อะหลุမျိုးตะโกขึ้นไหนเนี่ยสู่มาတော့ตื่นแห่ปิญญาลุเสยพี่สรว่าขึ้นฉิมมาพุ่งฉิมมาหุ่มมาลุตันเนี่ยสิอู้มะล่ะตะโกต้องมาลุบ่าได้สู่มาတော့ตะโกตะโกเนี่ยนี่ลักษณ์ทีเดียวลูกกู้เปี่ยวสีไล่พี่โยคะวินาเปี่ยวสีไล่พี่อะหลุเปี่ยวได้คําอ่ะพี่
ตะคู่มาไม่จำတော့อูอภิลุตวาบีถ้าจังหมดตะคินสุขาตูกานี่ปิ๊ดอ๋ออภิลุเสยบิโลไม่หนองมุไลใจไม่หนองมุไลใจมาอภิดิลุตวาเดตะคู่ไม่จำลุตวาเดสุราวตะโกอาภิตะดีปะเวเลยถ้าจังจูรุดูรี นองดายะบิเดคําอัจฉิเปียงเล่ผู้ด้วยพยาธิคินะนี่บิเดคําปฐมาวุฒิโหเดเตียมาขอเปียทาเดนองดายะล้วยเอวงกะลีเตียะตะกูยงจีอะเมก้องเวนနိုင်ငံတော်ดีลาบีဆိုပြီးတဲ့ခါနောင်တာတရားကိုခေါ်ပြောတယ်တန်ရုံးကဘာဖြစ်စားကလဲနောင်တာတရားကိုပဲခေါ်ပြောခဲ့တယ်တကီစုကကျွန်တော်တို့တွေအပြစ်လို့ဖို့တွေ့မိမိကိုယ်ကိုစွန့်နေဆိုတဲ့အကြောင်းတိတူဩဝါဒစာအခန်းကြီး 2 ကျွန်တော်တို့အတွက်မိမိကိုယ်ကိုစွန့်တော်မူတယ်တဲ့
ดูมาดาเรียนกูรอดีงาดูอาเปียมะก้าวมูมาแกดีนายเมงาดูอาเปียเดียนี่ลุสิบุด้วยกูรออาอีมิมิกูกูส่งเนี่ยเด้งาดูส่งหน้าบ้านด้วยดูจิโนดูเย่อาเปียมะก้าวมูดีกันนี่ตั้งสิ่งสิ่งเจ็บบุด้วยอาเปียเดียนี่ลุบุด้วยเราจะเช็คกันรอก้าวเนี่ยยาดีกูลุลุเรศานาดีพิลาบุด้วยก้าวเนี่ยหาดีลุบุด้วยศานา ไอ้สานาดิพี่พูดด้วยตัวพี่เด็กขามาตะขี่รู้กันนี่พี่เด็กขามากูกูส่งเนี่ยเด็กส่งเนี่ยจุดรู้ด้วยส่งอ่ะจุดรู้ด้วยส่งรถดาบพี่เด็กแต่จำบุเนาะตะขี่รู้อ่ะจุดรู้อ่ะพี่มาเก้ามือวันนี้แกในอ๋อมีกูส่งเราเมื่อไงเด็กกูได้จำบุเป้จุดรู้ดูเลยน้องได้ยาอะไรใจน้องได้ยาอะไรใจอ่ะพี่เด็กจะคู่มาจังพี่อาทิตย์เนาะพี่อาทิตย์งานนี้พี่เราคุยช้านาพี่เด็กตะขี่รู้อ่ะส่งรถตะขี่รู้ส่งรถได้ด้วยจำบุดีลุงยู พี่บาลเลยถ้าจะมูอะไรนี้อ่ะเป็นจุดดูเกณฑ์ชาเลยปีชาลูกพี่บาลเลยจุดดูอะไรเลยอ่ะพี่ดีอาวะพี่ไอ้จานเนี่ยลูลูลูดวาระโมกุแต่คิดว่าส่งลูส่งลูแต่คิดว่าดีขันลูลูด่ะลูลูเนี่ยชอบใจอ่ะพี่ลูดวาระโมกุแต่คิดไม่ยิ่งทายอ่ะพี่ลูดวาระโมกุแต่คิดว่าจุดดูด้วยดีขันพี่ลูพี่อาพี่เนี่ยส่งลูกเช่นจุดดูชีเดียสุดเลยจ้าอ่ะพี่ลูใส่จีเนี่ยสุดเลยจ้าปีใส่จีเนี่ย จุดดูส่งลูกผู้ด้วยเนาะตัวแม่ด้วยส่งลูกผู้ด้วยตัวลิชาร์เลยช้างอะไรในงานนี้มาตัวเองยามีแต่เจ้าเต็มมือจริงมีบาดอะไรกูตาตาอุ้มมาตัวอาดีจริงแต่ชาลูด้วยส่งมาชาลูด้วยเกิดยังด้วยรู้มาพอดีบอกสั่นอยู่เรื่องยาวคงยี่บาทสูงมาพอเรามือกูอยู่ไกลอยู่เรื่องยาวไม่อินเดียอินเดียออกมากูอ่ะกูรู้ดูภาพดูเรื่องส่งมาอะไรจะมูช้างอะไรในงานนี้มาตัวยามีเจ้าเต็มมือจริง อ๋อส่งลูกผู้ด้วยตัวเราเลี้ยวแค่นี้เราดูอะไรจะน้อยก็ขมยาอยู่เบื้องด้วยมาส่งลูกจับเบื้องด้วยมานี่นำมาขันจับบุแต่ที่รู้เนาะเด็กขังบุส่วนบุดองมาสู้ที่จับบุแต่ยังไม่ได้ที่รู้ว่าไม่นำมาขันจับก็ไม่ส่วนบุก็ได้กูส่งยังเจ้าจีมาเลยที่เชื่อไม่ได้เบื้องด้วยมีอะไรสิอีอะไรก็ได้กูส่งเนี่ยที่เชื่อไม่ได้ ตู้ด้วยแต่ส่งในส่วนชิ้นชิ้นไม่ได้จีดงไปกูต้องยังท้องจ้าละยี่ท้องมันจะเล่าจะตัวบุ๋มเองเมียท้องอาเชียวกางอาบุ๋มเองสูงเลยอยู่เจ้ามาไม่ใช่อ๋อเราคิดสิมาปีสักคุณจีนดูอ๋อขมยาอยู่อ๋อลูกอยู่ปีสักได้ไหมตะขี้รู้ว่าส่งเนี่ยกูส่งเนี่ยบาดด้วยดูปีกันนี่รู้สึกจริงไรจ้าสุดเลยสิสานาตะขี้รู้มาสิเลย อาจารย์จันโอโดด้วยเลยเนาะกูเลยพี่อาจารย์บอกว่าตะขี้รู้ว่าหมาดูด้วยเด็กขันปีดาเลยหมาดูว่าเด็กขันปีจริงจะก้องเนี่ยดูเวลาโมโหผู้พี่ดีเสร็จลงเนี่ยดูดีพี่ดีมาก้องเนี่ยดูดีพี่ดีแต่จู่เด็กขันปีในหัวสีดาพี่อาจารย์ที่เงี้ยยี่เช่นชิเช่ไม่ได้เว้พี่บาร์เลยเนาะอะไรจันโอโดดูดีก็เนาะพี่อาจารย์ที่เงี้ยก้องมีอาชีพกูเลี้ยงชูพี่เด็กขาจ้ารอพี่ดีเสร็จลงออกมาแล้วสิ้นใจเสียไป ยังฮันน่าเนาะสิมาสิมีเลียงกูไปสุดเลยกัตติลีพงศ์นี่ใช่ปะดูดีอะกับว่าสิตรงกันนาซีจามนี่เรียกท้องเนี่ยมันนี่อะไรตัวท้องเนี่ยมาดูเนี่ยเสร็จแล้วตรงเดียวเราสิ่งสิ่งไหมไอ้ท้องอะตะขังกูน้องเพื่อนตะขังดูเพื่อนดูเพื่อนดูท่าละเมียเพื่อนเรียกดูตรงเดียวสิ่งท้องได้ตรงเดียวสิ่งแต่ยาวขวบปีเรียกสุยเนาะมันโอ้ชิ้นเดียวเราจีชานอด เดี๋ยวทั่วไปเลยสุยเนาะไอ้มาดูกันเมช่าไปเลยค่ะมาจ้าเลยเมลี่จ้าเลยกองอะไรอ่ะตักขยันใช่กูเดี๋ยวเดี๋ยวย้ายเลยค่ะจีทาวทั่วไปเลยทั่วไปเลยสุยเนาะไม่รู้เดี๋ยวสอนยังไงเมช่ามาไปเมช่าไปเลยจ้าเลยกองชีทั่วไปแต่นั่นไอ้ท้ายสุดที่ทำเป็นตีอ๋ออะไรกูกูเชื่อจริงจีทาวกูเอาทั่วไปเลยสุยสวยสวยท่าอะไรเฮ้ยจะนี่ตัวก็มามาสิมีเรื่องกูไปสุดเลยพงศ์นี้สุดเลยทางด้านอี อะไรก็มาเนาะเมจ่าอีหลาเก๋หลาเก๋อะไรเมจ่าเลยเข้ามาดูเดียวกันเมจ่าเลยเข้ามาดูดูว่าตอนนั้นเนี่ยพี่ตาเข้ามาจีนจีดานี่ใบแก้ววงตัวบุรุษเฮ้ยอะไรอะไรก็มีว่าเมจ่าเลยดูเดียวกันเนาะดูเมจ่าเลยเข้ามาวันนี้เราไม่มีจีรูเลงูแล้วก็จีนมาจีนชิสากรเนี่ยตาจะมีเรื่องอะไรสิ่งใดเลยจีนไม่มาสิ่งใดจีนบุรุษเราพี่ทักแกมาดูตัวอีกลิลลูเอ้ดูเลงูเลยเข้ามาพงศ์ยานี่บีร้องนี่เขามีอะไรบีจีนเอาบีเขามีอาสาจีนเอาดี
ကျွန်တော်တာတလီဖုန်ကြီးပါသူကြီးကမှာဒီခင်ဗျာလောက်တော့သူ့အတွက်ဒေခံပေးခြင်းနဲ့ဆိုရင်လာပါဟုတ်ကဲ့သူတိုင်းတနားနဲ့ပြေးတာလိုက်ပြီးတော့အဲဖုန်ကြီးကပြန်လုံးတော့မူသွားတယ်အဲ့ဒီမဆီမီလန်ကိုဘေကနော်ချစ်ချင်းမိတာဟာတတိယလေတော်ရှိတာပါလားချစ်ချင်းမိတာလေတော်ကြီးတာပါလားဖျားခင်ရဲ့အရေးချင်းနေဖြစ်တယ်အေးအဲ့တော့တခေစုကကျွန်တော်တို့အတွက်က အဘေခံပေးတယ်ဆိုတော့စဉ်းစားကြည့်နေမာစီမီလန်ကိုဘေကအဘေခံပေးလိုက်လို့အသက်ရှင်ခွင့်ရသွားတဲ့အကျဉ်းသားကနော်အဲတဏီတော်ခါမှာထောင်ကထွက်ရပြီးတဲ့ခါကျတော့မာစီမီလန်ကိုဘေကိုတေးပြီးတော့ကျေးဇူးတင်နေတဲ့ငါဟိုလိုဆိုရင်ငါတေးပြီးတာကြာပေါ့အဲအခုဒီနေ့ငါအသက်ရှင်တာကမာစီမီလန်ကိုဘေအဲ့ဒီဖုန်ကြီးကငါအသက်အသေးခံပေးလိုက်လို့ဆိုပြီးတော့ခါမှာကျေးဇူးတင်ပြီးတော့နှစ်တိုင်းနှစ်တိုင်
ตาตุ่ยแลตุ่ยจาจ้องไม่ใช่หรอกดีนี่เปียวจาก้องน่ะนี่ตุ่ยแลสุยมูตาจีนี่ตุ่ยแลอะห่ามะรีอะมาสุยน้องหาเตยบีดาเนี่ยดีขุนเยยะจาจ้องไม่ใช่มาสุยน้องหาเตยบีบ่ดีภูญญาดีขันบีไล่ดูมะรีเจซุจินไลดาตุ่ยบีเดกะมานี่ตั้นตั้นไม่เป็ดไม่กั่วดีอุกุมาตั้วบิ๊อเจซุตินเน่เด้ดีอะจินาอะตัดศีลเสโบด้วยตั้วบีขันบีดา ขมญาโรอัตถ์ศีลเสโพด้วยตะคินโรอัตถ์ขันบีล่ะเออโหอัจฉินาเจซุตีละไล่ตาเนาะจมรุรุยาอ๋อจมรุอัตถ์ศีลเสโพด้วยปองๆมอมๆอัตถ์ศีลเสโพด้วยช่วยวะได้อัตถ์ตาเนี่ยเปียวๆชวนๆอัตถ์ศีลเสโพด้วยตะคินซุก็ซ้นลงไปได้คํามาลาเลยบะเนี่ยเอาเจซุตินตะเลยเจซุตินยังมั้นตีดล่ะอะดิค่ะสิ้นซาสิเนี่ย เจซูตินเสียกองนี่สัวอูจุนรุตุยตรีมทามีจาได้อะเพียงเจซูไม่ตินเนี่ยอะเพียงตะคินโซยีจิคุ้นจะลุกไปดาอะเป็ดดิลุกเสิบบ่เนาะเจซูไม่ตินเนี่ยอะเพียงอะเป็ดดิแซ่ปิ๊ดโลลงนี่ล่ะปัวเมียปิ๊ดโลลงนี่ล่ะยุ้มมาปิ๊ดโลลงนี่ล่ะอะลุมิวสิ่งลงดาจุนรุตุยชื่อนี่จาดาหามาเลยดิเนจุนรุตุยเวซองเนี่ยคามาสิ่งนะลงดาอูไปตักแก่ทาสิ่งลงดาอูไปหีมาแก่ทางาบาเล อะไรอ่ะเบียนบ้านก็โดนเนี่ยช็อตกิจกรรมสิเนาะจุนรุตุยได้กัตตลิกดิกัตตลิกสัวแกบ่รู้ปงตามีนโนเอ๋อว่าลาได้ภีษิงเอาไปแล้วก็มาพยองไหนบ้านนี่ตินถ้าเมเมรอสิงดูเมรอปงเซบรีสิงจุฑันตราจูจินสิงอารามิยาตราจูจินอะไรดิก้องเนี่ยสิงนรงดาบาเลยอะไรตีได้กินเนี่ย ကျွန်တော်တို့ကာသလစ်ဝင်ကြီးတွေလုံတာကောင်းတယ်ရှေးစင်စက်ကြရဟာနာတွေကြရလုံလာတယ်ကိုရမြတ်စက်ကမတူရဟာနာတွေကအမြဲတမ်းတက်သိခံတယ်မြစ်စာတွေကရဟာနာတွေကတက်သိခံတယ်သိကောင်းတယ်ကျေးဇူးတော်တွေဖြစ်တယ်ဒါကြီးမလေးစိတ်နှလုံးသားပါလေအဲ့ဒါလေးဒီနေ့သိစေခြင်းနဲ့ဒါတွေမလို့ဖို့ပြောတာမဟုတ်ဘူးဒါတွေကနော်အပြင်ပန်းနော်မြင်နိုင်တဲ့လက္ခဏာစက်ကမတူဆိုတာမြင်နိုင်တဲ့လက္ခဏာပါရတယ်န
ตั้งเจ้าเนี่ยอภิเษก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 เนี่ยอภิ
ဒီကြောင့်ကျွန်တော်တို့ဒီကိုနောင်တရရဖို့ခေါ်တာဖြစ်ပါတယ်ဒီလိုမဟုတ်ပါဘူးဆိုရင်ဒီလိုမဟုတ်ဖဲနဲ့အပြင်ပန်းဝင်းနည်းတွေကလုံးမယ်ဆိုရင် ဘယ်တော့မှကျေးဇူးတင်ရမှန်သိမှာမဟုတ်ဘူးဘယ်တော့မှလည်းဖျားပြန်ငါ့ကိုလုံးပြီးတဲ့ကျေးဇူးတော်တွေအတွက်ကျေနပ်အားရဝမ်းမြောက်မှုမှာမဟုတ်ဘူးဘာသာတရားတော်ပါပါလေလို့တော့ကြာရင်စိတ်ပြတ်သွားမှုမှာဖြစ်တယ်အဲကြောင့်သခင်ဆုဟောပေးခဲ့တဲ့နောင်တတရားနဲ့အပြစ်ခွင့်လို့ချင်းအာယေကြီးဆုံးဖြစ်တဲ့သူတော်ကိုဟောပြောရမယ်ဆိုတဲ့အကြောင်းကိုတန်လူကအခန်းကြီး24ခန်းငယ်46ကနေတဲ့ခွန်အထိ
नामा रोने अभी खुलू छे नौ नाटिया खुलू छे
ဟောပြောရမယ်ဟောပြောရမယ်အဲ့ဒီအဖြစ်တွေကဘာလဲဆိုတော့เนาะတခင်တို့တရားနေပြန်ရှင်ပြီဒါပေမဲ့တပည့်တော်ကြီးတွေကမသိကြသေးဘူးဟာတခင်တို့ဒေခါရပြီဘွယ်သိပြီပြီးငါတို့လည်းကိုယ့်အကိုပြန်စီးဝါးရတာလုပ်ကြဆိုငါတို့မျှော်လင့်ထားတာတွေလက်ကားပဲဆိုပြီးတော့အိမ်မအုပ်မျိုးကိုသွားကြတဲ့တပည့်တော်ကြီးတစ်ပါးနားမှာတခင်တို့ကเนาะဒီသူ့ရဲ့เนาะရောင်ဆောင်တွေဖြတ်ပြီးတဲ့ခါမှာ သူရဲ့เนาะရောင်ဆောင်တွေဖြတ်ပြီးတဲ့ခါမှာသူတို့နောက်ချင်းကသွားတယ်သွားပြီးတဲ့ခါမှာတခင်ဒီမှာသူတို့မသိကြတဲ့ခါမှာတခင်သူမှသူတို့မသိကြတဲ့ခါမှာတခင်သူတို့မျက်နှာဝါးနေဆိုတဲ့ပြောနေကြရနော်ဒါပေမဲ့တခင်ဆိုတော့ဘယ်လိုပြောပြန်မိန့်တော်မူလိုက်တဲ့ဆိုတဲ့စကားဟာမင်းတို့ဘာလို့စိတ်ညစ်ကြတာတို့နော်ကျမ်းစာတော်များလည်းရေးထားတဲ့အတိုင်းပဲခရစ်သူတခင်ကဒုက္ခခံထားပြီးတဲ့ခါမှာသုံ
ठारी नो नाउंडा दिया ने अभी कुनो चिंतिया बु होबियोवा में पे ये चीजे अरा का तो ये बात में तो किधर दिया ने साब जोरो वाले नाउंडा दिया अखूब जोरो ने ये चीजो नाउंडा दिया ने अभी कुनो चिंतिया बु होबियोवा में लुली अरा निगो आठा बिलो आठे चाबाजी अभी का लुचाबाजी सुबलो निगो आठा बिलो से बुद्वे तो किधर दुआ से लुडा फिटे ओ वाला बीजे खामा अलू होबियोवा में नाउंडा दिया अभी कुनो चिंतिया สิ่งกระอยู่ดาลุสิ่งไม่เป็นเนี่ยอภิคุณโลชินเตียชื่อเสียอยู่ดาลุคนโลดเราดอกงูสุกแล้วกูจูด้วยชาติดีเลยแต่ไม่ชัวร์เราหมอกูต้องการเห็นเราอย่างไรเว้ยพยายามที่จะคุณโลดจัดเก็บพยายามคุณโลชินมีกูอะไรอาจจะบุน้องดาลีอันเนี่ยคุณโลชินเตียยืดจิโลตัวขอบอยู่ว่าไหมแต่คิดดูดีอันเนี่ยเป็นสิ่งอะไรมีขอบอยู่ว่ามาพี่เด็กดีเนี่ยจีโนรู้สวยจากกองนาคาจีเนี่ยขี้อวารารีกา นองดาดีฮารีอภิคุณลูกชิ้นจองดีตีมาจ้าอย่าลูกอภิการีรัวพี่เป็นอะไรบุพี่ว่าเราอภิจองตัวกูไม่นี่ละเว้ยก็จะรอพี่จะเข้าหน้าดีโฮมาเว้ยสุดหรออารมณ์อยู่มีเนี่ยดาบีพี่รอดีเชื่อบ่บ่ที่อาโฮจะรักมาเลยโอ้ว่าจะมาเลยนอนคุกชูจ้าจะเลยจีนยาไรอุ้มเฮสุดหรออะไรเว้ย จีนยาดาลีตงบูเราโอวาราอุตงเนี่ยดีมาวิบาลุไม่จำมึงไม่บลูชุดเอาไม่บานเนี่ยอารมณ์จีนยาดาเนี่ยไปโอวาราอุตงยาเนี่ยจีเซียรีเทพีโรโอวาราอุตงยาเนี่ยนักการเดียมาโอวาราอุปัสเนตอกกูยีกูราดีเทพีโรเนี่ยกูมาจีนัชเชดีกูโอวารามาเทพีโรเนี่ยบาดูเปียนเปียวลุมามียาละมันก็ลุกไทยน่าชอบมียาละแต่เราเนี่ยมาบุญดูอันมาหุ่นเขาเนี่ยเขาดาวบุญดูไอ้ขันยาตะเล่ แกยังได้ดูข่าวอะไรผมก็ยังกูเนี่ยตัวบ้ามาข่าวยาวอารมณ์อยู่ปัสเนตอกกูยังกูได้แค่เบี้ยวเลยมาจีน่าชดีคุณยังจูงนุ่งแค่เบี้ยวเลยเราเรียกว่ากูวาดหน้าบ่ายสีอาตันยารีสีวุ้นจารารีแค่เบี้ยวเลยบ่ายสีวุ้นจารงวุ้นจูเน่แม่กินสีวุ้นจารอะไรเบี้ยวมาใส่สีอาจีเดียวเขาเบี้ยวเจอะไรเบี้ยวมาแต่เช้าวันหน้าบ่ายแต่เช้าสูมาลูกค้าหน้าเนี่ยเบี้ยวจะอะไรสีมา น้องดาเดียวเนี่ยพี่คนรู้จริงอะไรกูขอเบี้ยวสิกูด้วยคือด้วยอันนี้กูจะทิ้งดูกูพงศ์พิเศษเลยแต่ย้อนไปสายน้องดาเดียวเนี่ยขอเบี้ยวแกเลยเบี้ยวเราดีมาเบี้ยวมาเจอหน้านี่แต่ย้อนไปสายนี่ขอเบี้ยวเราน้องดาเดียวขอเบี้ยวเลยเข้ามาโจรามีมาซีโจยินดีเลยน้องดาอยากอีขอบีดีมาเบี้ยวเลยไหมน้องดาดีมาเบี้ยวเลยซีโจยินเราไม่เลยเข้ามาพี่ดูคนรู้ไปเลย อู้ฟาริเซอร์เนี่ยจะน่าเสียดีว่าเราไม่กันไม่กันอยู่รามีกันไม่กันบาลูจ้าทำไมดูมาดีไม่ใช่ดูเลยงานเรื่องมันรู้ว่าอุ้ยตัวบอลอู้ไอ้เราตั้งอยู่บาลูจ้าพี่บอกพี่อยู่ดีมันพี่ไม่รู้วัยโตมีอะไรบาลาลูจ้ากูมาดีไม่ใช่ตัวลูเนี่ยนองนายยาเดียดูเลยทุเรจ้าทีนี้มาโอวาราดีค่ะนองนายยาบุตรเนาะยืดอยู่เป็นมันขันเดียวนองนายยาบุตรว่าซาสกับบีดีอาบุเนาะ ก็เป็นตัวกลางเลยยันนี่เป็นตัวนี้ตัวกลางเลยอารมณ์อยู่พี่พูดด้วยดูดูอ่ะยืดอยู่ขอบอยู่อ่ะไหมดีลูกมูไปเนี่ยกูดูอีกคนลูกมูเยียรีชีเยียรีกูลูกจะคุยมีขอบอยู่ได้ไหมขอบอยู่อ่ะบุอามาเดียรีขอบอยู่ได้ไหมขอบอยู่จะได้ไหมยังไม่ใช่จ้าเปล่าเปียรีอันนี้จุดาดู นู่นเราเรื่องการนี้จ้าเว้ยนู่นเราเรื่องการบลูลงเยียร์ดูวันนี้เราพยายามหลังยังมูเนี่ยยีราเว้ยแต่จะมุขอะไรเดินพอะไรเดินอย่างมันดีตาลีนี่เนาะที่วิลีพาดวายจะน้องอวตารีลองตาอุ้มเองมีอะไรด่าเราบ่มันดีไอ้รู้เนาะอามาเดียร์ขอบอยู่ไหมน้องนาเดียร์ขอบอยู่ไหมพี่คุณลูกชิ้นเดียร์ขอบอยู่ไหมพี่อาก็ได้ชิดเดียร์สุดา
खमिया खांजा दो हो भी आमे ये तो प्यासी ना प्यासे प्यामा की रे सुले जाओ हो भी आमे प्यासे प्यामा की रे सुले जाओ आलू हो भी रखा देखा दिया मैं तो तुम्हें रे यार दस जी ने फोन में बोला चिनो तो बादा बुखा रा बो चिनो तो वालों ये ही नहीं जा रा बो तो रो बादा नेंगा जा बादा नेंगा जा दा प्यासे प्यामा वो मती लो दाली पीते प्यासे के जरूर आगा जा दी दा मसाई खमिया रो प्यागा भे युवा दा रो अलो यो यो लो याद ला अलो याद ही ताने साइने सोये दुआवी अरा प्यामु रो कन्हा रो प्यागा नेंगा जादा ला बमाबी दा ला बमाबी दा तो बेंजू ने मामू ही रो ऐलो तो प्याज वागा याद ही ताने मसाइया वो ताजे मुद्दे के जो अने पिला दूं मेरे को ब्लू फोबी आ रो ना ये नेंगा नो हाथी लोगा ने मसाइ यायो निजी अप मेरी अभी देखा पन प्यामा मुखड़ा, प्याया दीदा मुई पारे, पहने दुआ मुई पारे, आरु प्यागा जिन बोरा, अरारी प्यागा चिंगाने साइन दला दिया, मने देने वाली मशीन नाउ का ब्याऊ में ब्याऊ ने ले दिया, ऐ रो चिंगां दो कहाँ सेंजो लाले, सो सेंजो लाल लालु मक्की देलु मलारा, चौकी के लिए हाँ सेंजो लाई बारा, ที่เดชิงจานะคําสิ้นจั่วลาเดอะโลตะชาหลู่ดาสะจีเนี่ยมันเนี่ยใต้โคบโยได้คาคบได้อย่างจองทิ้งจาเลยจนรู้พระยาก็โลกะผิดหมดซ้ายเกยก็เตียวผิดสิดาบ่จะบ้าผิดสิเลยขะมยารู้พระยาบ่าผิดโลกะผิดล่ะหมอกูก้องนี่ผิดโลกะผิดก็รอโลกะเสียอย่างจองมาอ๋อดาบาเสยดูลูลูเนาะตุนยาตุนยาพาสิ้นมาดีจ้อได้กิซาลีลานี่อ่ะอเมริกาตรงมาเสียวนี่มีมะกั่วล่ะอจ้อสเปเชียลิสต์อเมริกาเตียวตัวอะกูโนมะด่านไหนโลพระยาทิงพระยาทิงพาสิ้นดาอะ
ဒီမှာလူရွှေ့ရှိပြီးတော့အော်တာပါစေတို့တရားထိုင်တာတို့အဲစိတ်ဉာဏ်ရမယ်တို့ကောင်းတာလို့ကောင်းတာဖြစ်တယ်တို့အဲ့ဒါနောက်ကျမှသိတာဘုရင်တော်ဖျားအခန်းဆင်းပြီးသားဒါတွေသိပြီးသားအဲ့တော့ကဲချုပ်ဖို့အတွက်အချိန်တန်တဲ့အခါတဲလူကအသင့်တော်ဆုံးတယ်မေတော်တခင်မှာမေတော်မာရီယာအသင့်တော်ဆုံးအဲ့ဒါကြောင့်မို့သူကနေချင်းဝေးကွာရင်ခံရပြည်တယ်ယေရှုဖျားရှင်ကဖျားစီဖျားမဖျားကြောင့်ဟောပြောတဲ့နေ တခြားဘာသာမှာအဲ့လိုမရှိဘူးတချို့ကတော့ဘာသာရှင်တူတူပါပဲတူတူပါပဲဘယ်ဟာတူမှာမတူဘူးအဲ့တော့တရားနဲ့ပြားရှင်နေဆိုတာဘယ်ဖျားရှိခဲ့တယ်လဲကျွန်တော်တို့ဖျားလွယ်လို့မရှိဘူးကဲဒီညနေဆိုင်ရမျော်လင့်ချက်ကျွန်တော်တို့တူတွေဒါတွေကိုသိရမှာဖြစ်တယ်ဒါတွေကိုကျွန်တော်တို့ဖုံးကြီးတွေကအရေးပေးပြီးတဲ့ခါမှာဟောပြောရမှာဖြစ်ပါတယ်ဘာသာသူတို့နော်ကျွန်တော်တို့ ဒီကဲ့သို့ဝိဆောင်ခြင်းအပြင်စိတ်နှလုံးသားပြောင်းလဲဖို့နမတ္တိယေကြီးဆုံးသူဟာသင်္ကန်းလာယူပါမယ်အဲ့လိုပြောင်းလဲဖို့ဘုရားသခင်ပြန်လာဖို့လောကကြီးအရာမှောင်းနေတာပဲနော်မှောင်းနေရပဲအဲ့ဒါဒီအမြဲတမ်းရှိတယ်အဲ့ဒါဒီကိုပပျောက်ပြီးရဲ့ခါမှာဘုရားသခင်ပဲပြန်လာဖို့အတွက်ဒီနေ့ဝိဆောင်ကြတာဖြစ်တယ်နောက်တရပြီးတော့ဘုရားသခင်ပဲကိုပြန်လာဖို့အတွက်တမန်တော်ဝုဒုခန်းကြီးနဲ့ဆက်
ตําบลูอ่ะขอปะถ่าได้งาดิยูเยเรลุမျိုးบาดาขวยดิก็หนองดายะพี่ได้คําพยาธิคินสิเปียนลาบูหนองดายะอยู่เนี่ยไม่กลับพยาธิคินเนี่ยปองบูหนองดายะอยู่อ่ะพี่เลยไม่หลุดดากะไม่หลุดดาเวไอ้มาท้ายน่ะเวไม่อยากหนองดายะพี่ได้คํามาไม่ปี้ได้กูพยาธิคินเปียนลาบูนอกตะคูอ่ะตะเคียนสุกูยงจีบูอดูจุกโยไล่ดาตะเคียนสุเสร็จโหอดูจุกแท้มากุบ้าซะพี่เฮ้ยลาจริงดล่ะ ဟိလာလိုက်မှာဖျားသိဖျားမှာဒါမှကြည်နူးကြကောင်းတာဟာတကယ်အဲ့ဒါမှန်တယ်ခွအကျိတ်ခွနဲ့တက်ခွနဲ့လီခွလို့ရမယ်တယ်အဲ့ဒါမှမှန်တာနောက်ပြည့်တဲ့ခါမှာရန်သူကိုတော့ချစ်ရမယ်ပြောထားတာဘယ်ဖျားမှလို့တော့မပြောခဲ့ဘူးရန်သူကိုတော့ချစ်ရမယ်လို့ပြောထားတယ်တကယ်သူနဲ့ပတ်သက်တဲ့ဟာတွေလုံမယ်တကယ်သူတရားလို့ထူတောင်းနေငါလဲထူတောင်းမယ်တကယ်သူအစားရှောင်းဝါရှောင်းပြည့်မှာရပောင်း၄၀ထူတောင်းန
भारी जा रू खा अदा फांसे ने फांसा जी हाँ
พญาเตียยิงเนี่ยไม่จ้าหยาบ่าวพญาเตียยิงเนี่ยกูจ้าตาอะไรเปล่าดอกไม่เข้าบ่าวพญาเตียยิงเนี่ยปัดเสร็จเตพญาเตียยิงเนี่ยเส้นหวยเตพญายิงเตียยิงสกาหนูญาติมูเตสกาเราไปเข้ามาตูเหมียวอาเตสิเตสกามีจาเตียบัวเมเนสกาอะไรโหบ่ได้เข้าวินโนเนี่ยเส้นดีหน่อยเนาะแล้วตะคินเนี่ยป้องเสียจ้ะอะไรเว้ย จนเราสูญเราตะกินเนี่ยบ้องเนี่ยสูญเราชิ้นไม่ได้เนี่ยนี่เลยจนเราสูญเราเดี๋ยวนี้ต้องยังไงจนเราวิ่งมาสร้างไหนกูเตี้ยเนี่ยจนเราไปลุ้นในนั้นตะกินตัวเนี่ยบ้องมีในนั้นเนี่ยมาไปในนั้นแล้วด้วยนี่แล้วแม่อาเสียงตัวอาไปไล่อุ้มแม่เขมียังตุ้งยาวกูมีไล่อุ้มแม่ชิ้นไล่อุ้มแม่เองอาชิ้นได้เลยตัวอุ้มแม่อะไรนี่เว้ยจนเราปีอะไรจนเราเราเตี้ยเนี่ยยัดเด็กจนเราเตี้ยเนี่ยเออตะกินตัวเนี่ยบ้องนี่ละมีอะไรสูญเจ้
ตะเคียนนี่ญาญาดาปองจีบาตะเคียนนี่อะลูหนองดาญาญาญุงนี่มาตะเคียนนี่ ตะเคียนนี่ญาญาดาปองจีบาตะเคียนนี่อะลูหนองดาญาญุงนี่มะกาบูหนองดาญาญุงนี่มะกาบูตะเคียนนี่เนี่ยปองเสียหลูเด้อโตจุงนี่ปาตัวละบ่เนาะคริตตอคริตตอตะเปียตีอยู่ตาเปียนะมะกูไอ้เสียอะกูกงโตจุบาตัวละอะไรพ่นเปียมาเลยสู้ยิงก็รอเอาล่ะเนี่ยเราถิ่นไปเอาเนี่ยเด้อหนองดาญาญุงสีสุพยาสินทังกูสีสุพยาสินกูยงจีอากูอ่ะเมะตะเคียนนี่เนี่ยปองอ่ะเมะธรรมดาดีอะเป็ดติกูช่องไหนเมะ ลูกนาวจี้เดตรุ๊ดเดสุตองไปเดถองท้าริวตั้วจี้เดโกเมียผู้ป่วยได้มาบาเดลูนาสิเยซุป่วยได้มาบาเดสิ่งไม่เส้นเต็นได้มาบาเดสิ่งไม่เป็ดผู้สิ่งไม่เส้นเต็นได้มาลุ่นเนี่ยนี่บ่เมียก็จาบิสิ่งไม่เป็ดผู้อะลูลุ่ช้าหมู่ดิผิดเดอะลูลุ่ช้าหมู่ผิดบันเดโหอะเต็นนี่ไทม์โยดาดิยอตุนยาโยดาดิยอนอกจ่อจ้าได้หาดิก็ได้โลกยี้หาดิจี้เดนอกจ่อเยมูดาดิอาการกุไล่ซ่าดาดิอะลูลุ่ช้าหมู่ดิเมียๆลุ่นนี่ลูก็รออ
ဖျားသခင်ကအမိန်ပေးတာတွေကတော့ရှေးတုန်းကမိုးစင်မှာတစ်ဆင့်ပညာတော်ဆယ်ပါးလိုက်ဖို့အမိန်ပေးတယ်နောက်ပြီးတဲ့ခါမှာတခင်ယေရှုစင်ကြွာလာပြီးတဲ့ခါမှာပညာတော်အစ်ငါပေးတယ်ဆိုပြီးတဲ့ခါမှာဖျားသခင်ကိုစိတ်လုံးကျွမ်းချက်လူသားချင်းကိုလည်းကိုကိုချစ်တကယ်တို့ချစ်ဘာလို့လဲဆရာမဆိုငါဒီတင်တို့ကိုချစ်တကယ်တို့ချစ်ငါဒီတို့ချစ်တော့ကိုစေးတယ်မင်းတို့လည်းကြောက်ကြောက်စေးကြအခုတော့သိချ
ตัวเราจนเราฉิรอดเสียรอดซีดิกูตะคาวุซองเนาะตัวก็เราเนี่ยเสียรอดแล้วสุดทีเนี่ยอ้าเรานาราบ่ว่ะจนเราฉิรอดก็เลยแม้ดูตัวลาบีกายไปแล้วซีดิไอ้หลอกดิสิคุณตะเคือลูกช้าหมู่ดิบ่ดิบ่ซะอ๋อมะเนเต้นโหลပြောတာပါเอ้ชีซีเวจาตาเบ้นี่ยังจี้เนี่ยบ่มาได้ติงงานน่ะไม่อยู่ขะเหมียฉิรอดลากันจี้บ่าล่ะขะเหมียไม่คุ้นเลยเนี่ยดูเจ้ากูฉิรอดตัวกันจี้บ่าล่ะ ไอ้ไอ้หลุช้าหมู่ดิပြောတာပါအဲ့တော့တခေတို့ရဲ့လှူရှားမှုတိုင်းပဲတော့ချင့်ကြံနေထင်ရမယ်နောင်တရရပြီးလှူတာရရုံနေမကဘူးဖျားတခင်လှူရှားမှုတိုင်းပဲအဲ့ဆုတခင်နိုင်တိုးတက်ရမယ်ဒါကြောင့်เนาะပညာတော်ဆယ်ပါးဘူးကျွန်တော်အမိန်ပေးထားတယ်အော်ပညာတော်အသိဖြစ်တဲ့တခင်ဇွန်ဒီတော့မိန်တော်မူထားတာကငါဒီတင်တို့ချစ်တကယ်သူချစ်ရမယ်သူများကိုနောက်ပြီးတော့အမိန်ပေးရနောက်တော့တခုကြံသေးတယ်အဲ့ဒါကတော့နော
เออหนองดายาสิบุตรด้วยไม่ไปเด้ลูอาลงกูหนองดายาสิบุตรด้วยไม่ไปเด้ต๊องมานังบุเนาะอาจารย์ญาณไปดาบ่กูเนาะหนองดายากูยายาไม่ป่ะไม่ยารู้อ่อมาผิดกูป่ะเอ้อล่ะเวหนองดายาพี่เปียงเลยกูกะรู้ชุ้มมาเด้บัวก็นี่เปียงเลยกูมะก้อมุกูช่องกูอะพี่ลุกขึ้นเนี่ยอัจฉินซูฤกูเผาะเพ็ดกู
नौ भी देखाबू लीजा गौ यारी लौफू छीमो गौ थे यारी लौफू लघु लो आमे दादा मू नौदा अभी नखूली लौदाऊ झे हाउ प्योरा मू नौदा सुरगा तीन सही था प्याऊ नौदा सुरगा तीन सही था प्याऊ अभी लौदा ली झा मू सही था เมื่อนั้นสิตัวดาวเจ๋มมีอย่างโลกรรมฐานสุขัยน่ะโหบาโลคือจะขึ้นได้สิจานเนี่ยๆอะดาลงมากูสิตัวดาขอดาชวนนี่มาไม่เจ๋มมีอะดามาดิเจ๋มมีอย่างอะจมงาสิ่งลงดาบลูขึ้นนี่ตะเลงามนาโลนี่ดาบาล่ะไอ้จ๋ามากรรมฐานสุขมาดาดิกูสิตัวดาวกูเจ๋มมีมาผิดเดะแต่จมูกเวอะลูเปียงได้ดาโลเดบาบิโลเนี่ยเค้าเนี่ยอเมรานเวตุนยะเวพานี่อะลูบาบิโลตะเฉิงลงสิทธิ์โดนี่ดาเวตะเฉิงลงอะเป็ดเดนี่ดาเว อเมรานเวสั่นเจินญาเวอะลุမျိုးตุ๊เมียเนี่ยยีไลงาไลกูไม่ရှိဘူးဒီนูဒီกองไอ้อพွဲได้บาไลกูยังผิดတော့ดาเวอเมรานเวสั่นเจินนี่ดิไอ้อะไรกูเปียงเลยปิดผู้ด้วยเยี้ยจี้เลยหนองดายะสออะดาสี่ตัวท่าเปียงเลยอ่ะผิดดิแต่จมูกพยาทะคินอ่ะอภิตะคุณคุตูคุอะไรเปียงเลยไขญาดิหมอเพิ่นเดบัวจะส่งลงเปียงเลย แต่เปียงเลยจริงๆอ่ะน้องดาสู่ราก็บัวเนี่ยตะไส่เนี่ยแต่จมูกเวตีนตัวกะลีตุงเงยแก่ตัวเปียงอ๋อสิทธิ์ตัวตัวเปียงเลยพี่ได้คําว่าสิทธิ์ตัวท่ากะลีตุงเงยแก่ตัวมาผิดผู้สู้ยิงก้องให้နိုင်ငံတော်ဝင်ရဘူးတဲ့ပြည်ကလေးတစ်ခုနှစ်ခုသုံးအဲ့ဒါလေးဟုတ်ဘူးလုံးလုံးလျားလျားစိတ်တော်သားเปียงเลี้ยงมาဖြစ်တယ်ဒါကြောင့်မို့ပဲကောရင်တူအော်ရာစာထဲမှာဆိုရင်လေခရစ်တော်၌ရှိတော်သူသည်လူသစ်ဖြစ်
you know, your yari, but now she let me do. Hello, Macone, me, Malan, you come on, Ludi Pilare. So, I saw Lu, so they create a letter, and you come out, you don't buy, you don't need to come out, but I'm worried who don't like that for your day. Paul Lu, Ludi Pilare. Simon, so they know, Chandane, Bugu, Tangade, you got Nibirakama, Mima, you're there. ตะเคียนสุตะเบ่หมูล่ะลูกมันบ่ฮู้บ่ฮู้ตัวต้งกาตองยิงแก่ลูกจောက်จัดเดบุกูกานี่ไปได้คําซีมงกานี่ไปแล้วตําเบชูสุเดเตียรอเปียดีคันเนบุกูเตียรออยู่โจจนเตียดีนะฮ้อเปียเดบุกูตีได้คาสุงาทะคินลูมะตันเนเนาะงากูขาวหมูสอดโทท้าบีตะอะลูลูเตเปียงเลดวาเดลีวีสุเดปะสันนี่เมตตะเด อคงคันตูก็นี่ไปได้คํามาป้าสันติดาท้าแกไปแล้วตะเคซุนาโหไล่ไปได้คํามาตัมมาติอูสุบิแล้วตะเบ้ดออยู่ผิดล่ะดิพญาเนี่ยฉีดด้วยในฤาเปียงเลยดิจุนลูกดิเนี่ยฉีดด้วยบิล่ะจุนลูกเปียงเลยอะลูกเปียงเนี่ยได้สิ่งลงตาอาภิญมิมิรู้เนี่ยบัวกูปลุ่ยหินจ้าได้มั้ยทีสิจิละอนาคติจาขันยี 3 ตัวก็ก้าวหน้าสิเมงาปัญญาดิกูไล่หน้าสิเมสิเมขะมะลุกตามบ่กูตัวลุกไปมาตะชู่อเยเป็ดตัวขะมะเรามางาพยามามาเมนน่ะพยาก็เป็นมาอะหลุมอยู่ขะมะนอกจะมาล่ะสิเนาะไอ้หลอพยาตะกันลุกไปเมจ่องนิ้วดาวทุบไปได้คํามาเปาะเปียงเนี่ยตะบอก้าวหน้าสิเมงาปัญญาดิกูไล่สิเมอะน่ะงาตอกตาจนเราไล่ก้าวมาได้ดูเดียวเอ ไอ้รอจนเราก็เราเปียงเลยสุราก็เรางาตีมาเปียงเลยมางางาตะบอบ่าวเปียงเลยมาตะบอบ่าวเรามางางาลุกขึ้นมาลุกมาไอ้นี่เสร็จรู้กูพยาตาวงอยู่เลยขะมะไปก็นิ่งชะราเนี่ยนาคานาดาลิลุกลงไหนมะล่ะนิ่งชะราเนี่ยนาคานาลิไปลุกจานะพยาตาวงอยู่เลยจนเราลุกก้องมาลุกมางางาตะบอบ่าวมางางาตะบอบ่าวเปียงเลยมาตะบอบ่าวเรามางางาเปียงอยู่มาลุกขึ้นมาลุกมาตะบอบ่าวด้วยตะมาจัง ดาวินเดลงชินเนี่ยสารสิบุด้วยเจตุรอดาวินอยู่เดขะมะเบกะดาณคุเดนี่ชะจินเนี่ยนาขังจินอะหลุโยสิทธิ์ตบอทาเนี่ยพยาธิคินโหชาปุยเดตุดิอาลุโหเปียงเลไปเดขะมะวาตัตตาโหกองนี้ไปมาဖြစ်ပါတယ်ทมิรอตารอตันชินโนวุไนนามรอมญาณีอาเมน